เสียรอพญาเนี่ยตะกว่าจันเนี่ยลูกยิสุจีอารมณ์ก็รอบาตะต้องมาบาพอจังแล้วสอจนเอาเปลยซื้อยังก็นี่တော့คลีริโออายุใส่มีแต่คาจ้ะတော့တစ်ချက်ချက်မှာမင်းနိုင်ငံเนี่ยပြောမိပါလိမ့်မယ်အဲ့လိုပြောလို့ရှိရင်လဲဩအောင်သိဟာငါတို့ကိုပြောတာမဟုတ်ဘူးတို့သားတို့သမီးတွေပြောနေကြပါလားဆိုပြီးတော့ ဘီရရက်ကြည့်ပြီးနားထောင်တဲ့အနေနဲ့ငါတို့သားသမီးတွေအောင်သိပြောနေပါလားဆိုတဲ့သဘောမျိုးနဲ့ခွင့်လွတ်တဲ့မျက်စိနဲ့ကြည့်ကြပါခွင့်လွတ်တဲ့နားနဲ့နားထောင်ကြပါလို့ကြိုတင်းတောင်းပန်ခြင်းပါတယ်အတန်ချက်ဆက်လည်းပဲ ตรุอาจารย์เชษฐ์ประหลอดออเรซวยจองปีเรซวยจองจ่อเรเจเรซวยจองออบิเจลูกอ่ะลุกขึ้นญาติเออเจ้าตึกบีออบิเจไม่ลุกเนี่ยกว่าเนเน่ทิ้งกว่าเมนูเอ้อล่ะเมนต้อมมาเนี่ยไก่ก้าวมีคนน่ะออบิเจเปียวซอเรอุษามาตะเกเล่ก้าวมาเลยจ้าซะหลอกบ่ดีหน้าตรงอ่ะก้าวบ่จ๋าโหด้าจ๋ารอลีจ๋าอะลนเสนาก้าวเนี่ยก้าวดีก้าวอ่ะดีก้าวลุเปียได้ขนาดတော့กระบะ နိုင်ငံရောကဘာရောကတ်တုံးဆရာကြီးအော်ဘီဂျေကိုဒီကောင်းလို့ပြောတာဥစားစိတ်မရှိကြနဲ့ကျုပ်ကဇာရေးဆရာဖြစ်ပြီးတော့အာရိုင်ဒီသွားခေါ်ပြောတော့ဒီကောင်းကပေါက်စားရှိသလားကျောင်းလားရှိသလားအဲ့မှာဒီကောင်းနေမေးတဲ့ကောင်းနေတဲ့မှာတောက်တီးတောက်တဲ့အောင်သိကိုမေးတဲ့ဆက်မှာဒီကောင်းနေပါလာပေါ့ထားလိုက်ပါတော့အခုပြောချင်တာကခုကျွန်တော်ပြောချင်နေဆိုတာလူငယ်နဲ့ပညာဆိုပြောမယ်လို့ကျွန်တော်ကောင်းစက်ပေးထ
ကျွန်တော်ကလို့ပေါ့လေရည်စရာမောစရာလေးလဲပါခြင်းပါမယ်အဲ့အောင်သိပြောလို့ရှိရင်ရည်စရာပြောတတ်တယ်ဒါပေမဲ့ရည်စရာရဲ့နောက်ကမောစရာပါပါလားလေးရှိတယ်အဲ့ဒါတော့သတိထားဖို့လေကောင်းပြီတို့ပထမဆုံးစဉ်းစားတာဘဝဆိုတာပါလေစဉ်းစားလို့ဘဝဆိုတာပါလေအင်္ဂလိပ်စကားတစ်ခုရှိတယ် If you don't ask me, I know. But if you ask me, I don't know. I don't know. มวยเนี่ยอเตลีมวยล่ะเลยบัวไม่ရှိတော့มวยเนี่ยอูเว้เตยตัวไปบัวไม่ရှိတော့มวยจีนเนี่ยเตยจีนเนี่ยจ้ากาเลยบัวเลยขอล่ะไอ้บัวโหบ้าขอเลยสออัตเตหลุเปียงขอเลยอัตเตเนี่ยบัวเนี่ยสกะลุงจีนน่ะกวาดิมั้ยเนี่ยอดุดูเว้ตัวจริงอ่ะอัตเตไม่ရှိเห็นบัวไม่ရှိอัตเตရှိเห็นบัวရှိတယ်ဒါဖြင့်อัตเตสอบาเลิกผู้เลย အရေးကြီးတဲ့စကားတွေလာတော့မယ်နော်ဖြည်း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 လာတော့မယ်နော်နည်းနည်းညင်းနေလာပြီနော်တောက်တီးတောက်တဲ့တောင်ပြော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 လိမ့်မယ်ဥအောင်သိလှုပ်ထားနေပဲဟင်းစရာတော့ယူးကြံရိတ်ကလေးမယ်ဆိုတော့ဟိုးအရင်တကားလို့မီးတွေပါတိတော့ရှောက်ပိတ်မပြစ်နဲ့အဲ့ဒါမင်းတို့ငါးကြောက်တာငါရိုးရိုးပြောတာငါပြောတာတရားမမှုမင်းတို့လက်ခုပ်ကြည့်တာနဲ့ရာဇဝမှုဖြစ်လိမ့်မယ် အဲ့တော့မွေးခြင်းနဲ့သေခြင်းရဲ့ဈာကာလကိုဘဝလို့ခေါ်တယ်အဲ့ဘဝဆိုတဲ့အသက်အသက်ရှင်တန်ခြင်းကိုဘာလို့ရလဲဆိုတော့ဘဝမှာနှစ်ခုပဲရှိတယ်တစ်ခုကအသက်ရှင်တန်မှုလို့ဘာကြောင့်ရှင်တန်မှုလို့လဲဘယ်လိုရှင်တန်လို့ဆိုတော့ပညာအဲ့ဒါပဲပြောခြင်းတာအဲ့ဒါအဲ့ဒီပညာမပါလို့ရှိရင်ဘဝမရှင်တန်တော့ဘူး အသက်မရှင်သန်တော့ဘူးအဲ့ဒီဘဝရှင်သန်မှုလို့ကိစ္စတွေကဘာအရေးကြီးလဲကျမ်းမာရေးပဲကျမ်းမာရေးဆိုတာဘာလဲအဲ့ကျမ်းမာရေးဆိုတဲ့ကိစ္စမရှိလို့ရှိရင်မကျမ်းမာလို့ရှိရင်ဘဝမရှိတော့ဘူးသိပြီတို့ဘလို့ရှင်လူစင်မမီတော့ဘူးအဲ့ဒီကျမ်းမာရေးကိုစောင့်ရှောက်ဖို့ကပညာကောင်းလေးတွေကောင်းမလေးတွေပါတယ်တက်ချက်မှတ်ထားမင်းတို့မင်းတို့အတွက်သိအရေးကြီးတယ်ဘဝဆိုတာဟာတင့်ချက်ရှင်သန်မယ်
ပဲဟာဘလောက်အရေးကြီးတယ်ဆိုတခုတည်းမင်းတို့ကောင်းလေးတွေကောင်းမလေးတွေစဉ်းစားကြည့်ပို့ပြမင်းတို့အဘေးဖေတွေမင်းတို့ဘဝလေးကိုပြန်စဉ်းစားကြည့်မအေးဖေကဘာလုပ်လဲခလေးမွေးလာပြီတာနေပြနေတယ်ညကျနေလဲကိုပူသားမပူလားဒီနေ့ချွဲပါတယ်မချွဲမပါဘူးလားချောင်းဆိုးတယ်ဟာကိုလေးစိတ်လန့်စန့်လိုက်ဒီနေ့ဟောပြီးတယ်သူဟိုကလေးဟိုဆေးလေးတဲမှာကောင်းမှထင်ပါရဲ့ဆရာဝန်သွားပြရကောင်းမလားဟာဘာလဲဒ
sound shout out the pinya. Dajamul Boa will send down on sound shout chin the pinya. Erayama Loga Jima, a yeji zoni, a dressing him. A dressing bulu to Jamajin. Jamajin will sound shout in the pinya. Dajamul Boane Jamajin, Boane pinya in a city. Dajamulu Ludiama met Ritaji. A do choke your romano. ပြောလို့ရှိရင်အဲ့ဒီဥစ္စာတကောင်ကြောသွားမယ်အတူချုပ်ပြောလိုက်လို့ရှိရင်မင်းဟာဘဝရှိကြလားရှိခြင်းပညာစီးဘူးပါဘာပညာလဲကျမ်းမာတဲ့ပညာစီးဘူးပါဒါပထမဆုံးအရေးကြီးတဲ့အချက်မိဘကိုယ်တိုင်ကနေဟဲ့ဒါမစားနဲ့ဇီးဇီးတွေချောင်းဆိုးလိမ့်မယ်ဒါပညာဟဲ့ဟိုနားမသွားနဲ့တော့အစွန်လေးမသွားနဲ့ကြာကြာဒါရင်တော့ရှာရှာ မိဟေနောပူပူအဲ့ဒါပညာမိဘပေးသွားတယ်ဘာလို့ဟုတ်ပေးတာလဲကျမ်းမာဖို့လို့အသက်ရှင်တာမို့လို့ဒါကြောင့်မို့လို့မင်းဟာတကယ်လို့မင်းကိုမင်းမြန်လို့ပါတယ်မင်းဘဝမင်းမြန်လို့ပါတယ်ဆိုရင်မင်းဘဝကျမ်းမာအောင်မင်းအသက်ရှင်တာအောင်အတွက်ပညာရှိဘူးပါဘာရှိဘူးလဲကျမ်းမာရေးပညာရှိဘူးပါဒါကြောင့်မို့လို့ဘဝတစ်ခုမှာအရေးကြီးဆုံးသည်ဘဝသည်အရေးကြီးဆုံးသည် ကျမ်းမာရင်ကျမ်းမာခြင်းနဲ့စောင့်ရှောက်နိုင်တဲ့ဥစ္စာကျမ်းမာခြင်းကိုစောင့်ရှောက်နိုင်တဲ့ပညာအဲ့ဒါကြောင့်မို့လို့လူတယောက်ရဲ့အသက်ရှင်တန်ခြင်းနဲ့ဘဝတည်နေမှုအတွက်ကိုအရေးကြီးဆုံးသည်ခုနကကျမ်းမာခြင်းနဲ့ပညာပဲဒါကြောင့်မို့လို့မိသားစုတစုကိုကြည့်လိုက်ရိုးရိုးလေးရှင်းရှင်းလေးပါဒီဂျပန်ရေချိုးတာမှာရှောက်လေဦးရှုပ်လေဦးမယ်အောင်သိပြောတာရိုးရိုးလေးပြောတာရိုးရိုးလေးကြည့်လိုက်
ကျမ်းမာရေးကိုဘလောက်ကူးဆိုင်တယ်လေအဲ့ဒါကြည့်အဲ့ဒါမိသားစုဟာအဲ့ဒီဆောင်းဖြောက်တဲ့မိသားစုကြီးတကယ်ကိုတနေ့နေ့မှာအထုထိပ်ရောက်လာလိမ့်မယ်တနေ့နေ့မှာကြီးပွားလာလိမ့်မယ်မိခင်ဖြစ်တဲ့သူဖခင်ဖြစ်တဲ့သူကသာသမီရဲ့ကျမ်းမာရေးနဲ့သာသမီရဲ့ပညာရေးကိုဆောင်းဖြောက်ပြီးဆိုလို့ရှိရင်အဲ့ဒီမိသားစုကြီးရောက်လာလိမ့်မယ်အဲ့ဒီရက်ွက်ထည့်ဖြစ်စီမြို့မှာဖြစ်စီ
Ta, Pama Biobumulu. Time you chit them, Chifuza, and an assobia. Pinya in a jama in my budget love donally. Tawaji, Tabazuma, the Dora Muda, Yuliba, Leco Matine, Toya, Yazo Mukin, him to the Buddha, Toya, meet up in the Doka Yonu. Ta Yuliba, to get Sicily, a yages on a boa. Ta. เนเนลาสิเนเนลาสิပြောတော့မှာเนาะကိုဖာစကိုညာနဲ့ချက်ပြီးတွေ့ကြည့်ကြကိုဖာကိုညာနဲ့ဆုံးမြတ်ကြည့်ကြသိမြမြပြောလို့မရဘူးဘာလို့ဆိုပြောခြင်းနဲ့ဥစ္စာတွေကတော်တော်များများရှိတဲ့ခါကျတော့မာတိကာလောက်ပဲပြောတော့မှာဒီမှာဘုန်းကြီးတို့ဖျားလို့ဆိုရင်တုတ်စင်ပဲဒါပဲအာချောအခရာတင်ညာတော့အခရာပါတယ်ဟောဒါပဲတို့ပြီတုတ်စင်ပဲပြောတော့မှာကောင်းပြီဒါဖြင့်စိတ်မေးဦးမယ်ဟောပြီးရေးအဲ့တော့ ไอ้อ่ะไทม์อ่ะงาเปล่ามะงาเม้นเปล่าเนี่ยอุตส่าห์มาตะบ้อป่าวลงงาเปล่าดาที่แม้ปาไล่เตอะล่ะเม้งาซึนซ้ามิดาดิดิกองอ่ะเจนเราหญีเล้หลูผิดเนาะถ้าอย่างดิกองแท้ๆเปล่าปัญญาสรบาเลยไก่เปล่าซะยินเน่ลาพี่เนาะเม้งกองอ่ะแลเน่ลาพี่เนาะคนเราเปล่ามะเม้ยินตีเดเม้ยินไม่ตีดอกปัญญาสรบาเลยอ่าปัญญาสรมันลุกเน่เลยไอ้หลูไม่ผีเน่
ဒါဖြင့်အောင်းသိန်းကဘယ်လောက်သိလဲလို့မေးစရာရှိတယ်အောင်းသိန်းလည်းမသိပါဘူးအောင်းသိန်းဘယ်တော့မှသိလဲကြာအဟောစရာကောင်းတာပြောကြွားတယ်မထင်ပါနဲ့နော်မဟာဝိဇ္ဇာမှာနော်ဂုံတူးနဲ့အောင်းတာနော်အဆင့်တင်နော်အောင်းသိန်းချက်ကမြင်းညောင်းအောင်မရှိဘူးအဲ့လိုအောင်းလားအဲ့ဒီမှာသင်လာခဲ့တဲ့ဥစ္စာတွေမှာကျောင်းစရာဘွားနဲ့လေးငါးချောင်းနှစ်ရှိတော့မှသတိထားမိတာတခုပါတယ်ဘယ်သူလဲဆိုတော့ ကောင်းလေးတွေမင်းတို့မှတ်မိလိမ့်မယ်ပကံခိကြောက်စာထဲမှာတင်ကသူသမီးကြောက်စာအဲ့ဒါငါ့ကိုပြေးလိုက်အဲ့ချိန်မှာဘာပါလဲဆိုတော့တင်ကသူသမီးကကောင်းမှုတွေပြုတယ်အဲ့ကောင်းမှုတွေပြုပြီးတော့ဆုတောင်းတဲ့အချိန်မှာဘာပါလာလဲဆိုတော့ อีกามุก็ปิ๊ดออกอยู่จังเนี่ยงาแลเนี่ยปัญญาไม่ရှိတော့ไม่တော့မဖြစ်မှုရေးปัญญาရှိတော့အကြောင်းကိုသိတော့ဖြစ်လာလို့ရေဟာအဲ့ဒီမှာဟာဒီเจ้าစာရေငါเจ้าစာဘွားလည်းသင်ငယ်ဘူးတယ်เจ้าဆရာဘွားလည်းပဲအာထွက်အောင်သင်ငယ်ဘူးတယ်ခုမှရတာရှိပါလားဆိုတာကြည်စမ်းပညာမရှိတော့မိုက်တော့မဖြစ်ဘူးရေပညာမရှိရင်မိုက်တယ် ပညာရှိသောအကြောင်းကိုသိသောဆိုတော့ဟာဒါဖြင့်ပညာရှိတယ်ဆိုတာဟာဘာလို့အကြောင်းကိုသိတာပါလားဟာအဲ့ဒါစဉ်းစားကြမှာအကြောင်းကိုသိခြင်းသည်ပညာပါလားဆိုတော့အဲ့ဒီတော့မှအောင်းသိသဘောပေါက်တယ်ကျောင်းသားအဖြစ်နဲ့ဒီကျောက်စာကိုသင်ခဲ့ဘူးတယ်ငူရင်းကျောက်စာကြီးတော့ခုခလေးလေးလို့ထားကျောက်စာမျိုးကျောက်စာမူရင်းကြီးအဲ့ဒီဟာကြီးကိုသင်ရတာသင်ပြီးတဲ့ပြီးကြတော့မှ เจ้าหน้าที่ก็เปลี่ยนตินน่ะเจ้าสาอยู่ก็เปลี่ยนตินน่ะนอกตะคาจ้ะคลีฤทธิ์เสร็จแล้วมาเปลี่ยนตินน่ะคลีฤทธิ์ตินเนี่ยคาลิงา 6 นี่ไล่ขึ้นซะคือขอทวายเลยในคาจ้ะเนาะเราเนเน่นี่ทีนี้มาสกรันชีไล่ดอกไลท์ออฟเอเชียหรือขอได้อาเซียนอะลินลูกเราภาษาเปลี่ยนนี่ไปธรรมยิทธิ์เทมาอีไอ้แท้อะลิเราเปลี่ยนยุบอย่าเปียเนาะสันนาอกงลงตะคาเลยใต้ปีมาโอนาจูกันบดุเมียล้ําบ่มามะลายะ นี่ไม่ก้าวเนี่ยไม่จำมาได้ตุคุสเนี่ยล้ํามาไม่ถั่วอย่าอมิ่งหนอตุตระนะเอริมามะคุณน้องก็นัตยามะผ่านซี้ไปแล้วอโพยี้โหถั่วไล่ไอ้คาจ้ะสันนะพะยาฮะตุอ่ะลูหาดีโลมวยดล่ะดีโลปုံสันမျိုးนี้สิล่ะไม่ป่าวพะยาบาเพิ่นลูกตุอ่ะคากุ้งน่ะเลยอะยินน้องก็รอลงแก่ได้อะนิดลิงาเซ่ก็รอตุคามัดไปแล้วพะยาอะกูรอบาเพิ่นลูกกุ้งลูกมัดละบ่พะยาตุเนี่ย เจ้าบ่มากาลปริศีราဆိုရင်ဝင်းတို့ကြီးကိုပို့ထားလို့ခါဆန့်လို့မရတော့ပါဗျာဟာနောက်ကြတော့လူသေးကိုတွေ့တယ်ဆန့်တာအဲ့ဒါပါလေမှတ်လားပါသေးတယ်လို့ခေါ်ရတယ်ဗျာသေးတယ်ဆိုတော့ဘာဖြစ်တော့မှတ်လားပါဗျာမေးဆိုလဲမကြတော့ဘူးဗျာကြွေးဆိုလဲမစားတော့ဘူးဗျာပြဆိုလဲမမြင်တော့ဘူးဗျာလှဆိုလဲမကျင်းတော့ဘူးဗျာဆန့်တာငါ့ဝဲအဲ့လိုဖြစ်ရမှာလားကျွန်တော်မျိုးမလျှောက်ဝတ်မဟုတ်ဗျာနားတ
ဟုတ်ပါဘောအိမ်မထဲကိုနောက်ပြီးတော့ခါးစီးရလဲပဲမြားခါးစီးရလဲမွေဖြစ်သွားပါတယ်ဖေဟာအေးဟုတ်ပါဘောမမဖေနှမတော်တိမဲနဲ့မိလာမသိဘူးဖေနှမတော်လေတိမထဲကြောက်တာရှိပါသေးတယ်ဖေဘာလဲရတော်ရမောင်ဖေအမြနှမတော်ကိုစွန့်ခွာသွားလိမ့်မလားဟာကောင်းအဲ့တော့မှနှမတော်ရတော်ရအိပ်ပါဒီနေ့ညဖို့မှာငါမအိပ်ဘူးမင်းရဲ့အတွက်အိပ်ဖန်စောင့်ပါမယ်အဲ့တော့မှရတော်ရ
เมียอีเลยดิซ้อซะมาฉอกตีไปเนี่ยไอ้เปียวตายเองก็เลยตะชัยๆเนี่ยตะชัยๆย้อมออกใส่ซ้อๆตรงอ่ะไอ้แม่กูแม่ตะเลยไอ้ตรงมาตีตะทาอ่ะนี่ยะซอเดียอ่ะเมซ้อๆตรงอ่ะเมียเนี่ยหนุกค้านส่งอ่ะถั่วแกดิสกะลุงเลีดิฮะเนี่ยงาเนี่ยเมงกูคว่ยเลยมั้ยทีนี้บ้าจังเลยซอยะซอเดียงาเมงกูตีฉิดดิตีฉิดดิบลาบไปฉิดไปมั้ยลูกเนี่ย มินเนี่ยงานเนี่ยตรีนี่จะคว่ยมาสว่าตีเหรอเนี่ยไอ้တော့ตีมิ้งก็คว่ยได้ขาจะมิ้งเนี่ยงานเนี่ยไม่คว่ยเว้ยนี่ลูกยอมล่ะเนี่ยยะตอเดียเนี่ยงาเม้งกูฉิลุ้นๆเม้งกูไม่คว่ยနိုင်ไม่คว่ยနိုင်ลูกตีจิ้มไม่คว่ยနိုင်นี่เนี่ยงาตั้วเสียบะสิยะตอเดียงาทีนั้นซิซิ่นี่อ้าลุงกูสุบปิ๊ดปิ๊ดงาตีจิ้มไม่คว่ยနိုင်นี่เนี่ยกูตีจิ้มแม่ซ้อเนี่ยงาเสียร่อมเด้ถ้าแม้ยะตอเดียเอ้อกูลุงงาสุ
be manly as your lordy. ပါရှာရတယ်ပါရှာရတယ်သေခြင်းဆိုတာရှိတဲ့အတွက်ကြောင့်သေခြင်းအကြောင်းကိုသွားရှာတာပဲအကြောင်းရင်းကိုရှာမယ်အဲ့အကြောင်းရင်းကိုတတ်လို့ရှိရင်ပြီးသွားပြီအကျိုးမဖြစ်တော့ဘူးအကြောင်းရှိမှအကျိုးဖြစ်တယ်အကြောင်းမရှိရင်အကျိုးမဖြစ်ဘူးအကြောင်းကိုဖန်တီးရင်အကျိုးတစ်ခုရအောင်လုပ်နေတယ်အခုဒီဟာအောင်သိရဲ့အတန်ကိုကျဲလောက်အောင်လုပ်ချင်တယ်အဲ့ဒီဟာအကျိုး အဲ့ဒီဥစ္စာတွေကိုဖန်တီးတယ်ဟောဒီအတန်ချက်စက်ကအကြောင်းအတန်ချက်စက်အကြောင်းကြောင့်အတန်ကျဲလာတဲ့အကျိုးရတယ်အကြောင်းကိုသိလို့ရှိရင်အကျိုးရှိအောင်လဲဖန်တီးနိုင်တယ်အကျိုးမတူအောင်လဲလုပ်နိုင်တယ်နိဗ္ဗာန်ဆိုတာအဲ့ဒါပဲအကျိုးမပြောင်းလုပ်တာပဲဒါပဲအကြောင်းကိုရှာလိုက်တာအကြောင်းကိုသတ်ပြတာဒါကြောင့်မလို့ဖျားဖြစ်တဲ့ခါမှာရေဓမာဟိတုပ္ပဘောဟာဆိုတော့ငါဒီတဲ့လောကကြီးမှာဘယ်
not do it, may not be the boa pandibu, may me out of it. Sorry, way. I'm sorry, the lad, darling. Sina yedo, Pyojana, Pinyas of Valley, a jungle, Pijan. Pyora, Sabi Hobio, no. Tell my neighbor, Yau, Johnny, Yau, Dama, Sunia. Mahu Babu, only Belilu, Yoramal, and Niva Yau, Yam. Tamilu, Sinare, a Jew, Jam Sessa, Sinarashin, Erao Yadijin, Eriao Kaliri Yadijin. Sia, Dabi, like this, with Jet, Jebido, a loopy, TVM. ไอ้หลุออมมาหมู่จนต้องใส่เป็ดแหละไอ้ဥစ္စာကိုအခုတော့ကိုလုံးကျက်ပြီးအောင်နေတော့ကျက်ပြီးတော့အောင်နေကျက်ဆယ်တန်းပေါ့လေနောက်ကြတော့ဟိုအဲကျက်ဆယ်တန်းအောင်သွားတဲ့ခါကျကျက်ကတူပေါ့နောက်ကြနည်းနည်းအမှတ်ကောင်းတော့ကျက်မှုကျက်ကတူပေါ့တပီလုံးကျက်ဖြစ်ကုန်ပြီကျက်ကတူဆိုတဲ့ဥစ္စာဟာနေ့လည်တော့ကတော့ဟိုကောင်းတော့ဟော်ဘီကျက်တောင်ပြောမိပါလေ ไอ้กาวมาเจกตุสุราเจกตีละเจกกาสอจันทร์สีได้ตอตีละสออัจฉิจันทร์สีตรีได้ตอๆอัจฉิရှိတယ်နေရာလို့ဆိုဒီပဲရှိတယ်အဲ့ဒီเจกตุရဲ့အထက်မှာဘာမှမရှိရဘူးဘာဆိုဘာမှမရှိရဘူးပညာရှိနေသားတွေရှိရတယ်အစိုးရနဲ့မဆိုင်ရဘူးအဲ့ဒါမှเจกตุ အောင်သိကိုယ်တိုင်ညွှန်ခဲ့တာပြောမယ်။အော်ဘီဂျေမင်းတော်ကမပြောဘူးသေးဘူး။ခုဒီနေ့ညတော့ပြောလိုက်အောင်မလား။ခုမှစကားပေါ်လာတယ်။ကျွန်တော်ကတက္ကသိုလ်မှာစာမွေးဖြေဖို့လို့အတွက်ကိုနောက်ဆုံးမဟာဝိဇ္ဇာစာမွေးတင်တဲ့ခါကျတော့ကျွန်တော်ငွေသွင်းဖို့နောက်ကြတယ်။နောက်ကြတော့မရတော့ဟာဒုက္ခရောက်နေပြီ။ငွေသွင်းကောင်တာလက်မခံဘူး။လက်မခံတဲ့ခါကျတော့ဘုသူစီရောက်သွားတယ်ဆိုတော့ပေါမောက်ခါ
ตรอกก้าวมาได้ลูกอิมนันยกผู้ก้าวได้ลูกตึกกว่าจ่าได้ลูกอิมนันกว่าจ่าได้ลูกเนี่ยตึกตอตอได้ตึกเดียวกว่าจ่าบรรลุมาเลยกุมิไซบ่ซอมดอกเตอร์ญีญีซอขะมะจ้าวเลยแม้เมโหอบิเจเมตีมาบ่งาเปล่าเลยออกมาญีญีโหนายงานเจ้าปัญญาเซมหลุดเตขาจ่าโหปี่เด้ฐานะก้าวเว่เด้ถ้าแม้อู้จ่อญิงเนี่ยปัญญาเยบาญาปี่เด้วินญีอู้จ่อญิงเนี่ยดอกเตอร์ตาเลยว่าตังเงินญีนี่ลิไอ้มาตอญีญีโหหลุดฉินเนี่ยเปล่าเลยขาจ่
ne yain ne ma lu hu so
ပါပြောတဲ့သူတောက်တာလားဟာကြောင်ကြီးမင်းစင်းသားအောင်ကွာဒါပညာတင်မလို့လို့တာကွာမင်းတို့ကနေရာတကာတဲ့အဲ့လိုလုပ်နေခါကျပညာရှိပဲလို့ထုတ်တယ်မလဲငါထောက်ခံနေကွာမင်းတို့ဆောင်မှာဆုံးမှာအဲ့တော့မှတွေ့တာညီကြီးအဲ့ဒါရောက်သွားတာဟိုရောက်တော့ကြောင်မှာမင်းလန်တယ်မှာရှိတယ်ဗမာပြည်ကိုမင်းတွေပါတီနဲ့သွားဆက်တယ်လို့ဟိုကနေတန်ယုံကနေရဘို့ရောက်တော့ဦးကျော်ကြီးကနေတာလာမင်းမင်းသားမင်းကောင်အဲ့လို
ပြောကြောင်းဆရာများလဲအကျင့်ပါတယ်ပြောစစ်ဘိုးများလဲဒီတိုင်းမှာအကုန်ပါပဲ
Sibu le di lu be. Sibu mi an di lu. Sibu mi an piu gua lu lu se la bi su lu. Lan le yan lu xian. Yan ve le ga di lu pi ne. Bao shao chao lu mi e gu lu ong lu ya la. Ka ro ba ma mi si ro. Le ji a jian ba. Yo le yao me. Tao piu miao gu ne ba di yao gu ma le ma di go. DSE money, DSE is a Sitek Zubo. I money get a Kajara. Sitek Zuma Vanya the Bully, Kurisi Babe, who to illusion through. Come like Gomare, get Chipu Gomare, a bully, Tuba the Bubu, Bubi, who Buju Josan, the Guru Bolly Tower, Terry Babe. A two illusion through Libya, who is a gym bar, Siari or Libya, to get Gomare, get you. Any money, Dequines are here. Dequines are demonstration company for it. ติ้วเป็ดตะควဲလို့ခေါ်တယ်ဒီติ้วเป็ดตะควဲอ่ะသူကဘာမှမလို့ဟောติ้วเป็ดอ่ะဟိုမှာဆိုဟိုလောင်းနေอ่ะဘိုးလုံးမဲ့កောင်းနေကြည့်ရတယ်တောင်ကိုမော်နေကြည့်ရအောက်မှာတက်ခွဲတက်ခွဲတက်စိတ်တက်ခွဲစက်ကလေးရပင်နေရွေးစက်ကပင်နေတဲ့တတ်တာပင်နေတဲ့ညောင်တောင်မှာဘယ်လိုတက်တယ်ပါဆိုဘဝကနေစီးပြီးညောင်းติ้วเป็ดတက်ခွဲလို့ခေါ်ติ้วเป็ดတက်ခွဲလို့ခေါ်အဲ့ဒီติ้วเป็ดတက်ခွဲကိုတ
ဥစ္စာဒီလိုမရတယ်ဟုတ်လားနားလဲလားဟုတ်ဟုတ်ဟုတ်ဒါတို့အကျင့်မဲ့နားလဲလားဟုတ်အိမ်မှာအဲ့တို့တံခွာဘာစိတ်ဆိုးနေတယ်မသိဘူးတကယ်တော့မင်းတို့ sending order မင်းတို့အမေးထုတ်ထားတာမင်းတွေ့တယ်မဟုတ်လားဟုတ်အဲ့ဒီမှာဒီပါတရားတရားပါတယ်ပါတယ်မင်းတို့တွေ့တယ်မဟုတ်လားဟုတ်အဲ့လိုတွေ့တာတနေ့ဟိုလုတ်တယ်မင်းတို့ငါ့အများကြီးထင်နေလားဆိုဟုတ်ဆိုဟာဘယ်ကောင်းဆုံးกว่าအဲ့တော့ပြောနေတာအကျင့်ဆိုတာဖြောက်ဖို့ခက်တယ်လို့ပြောတာပါဒါကြောင့်မို့လို့ပါလာလို့ရှိရင်ဒီကနေ့ကဘုန်းကြီးတူတဲ့တွေစုပြီးတော့ရုပ်သေးထောင်ဆိုတာဘာဖြစ်လဲ။ငါပြောလိုက်အောင်လား။ဆရာတော်ကြီးလည်းအားနာပါရဲ့။ဆိုရမယ်။ဘုန်းကြီးတွေလည်းစုပြီးတော့ရုပ်သိမ်းထောင်တဲ့ခါကျပထမဆုံးစပြီးအပြူတော်ကထွက်လာ။အပြူတော်ဆိုဆင်တန်ရတာ။ဆင်တန်နေဆိုမင်္ဂလာရေမရမနိုင်လေလေ။လေအဲ။အဲ့ဒီမှာသုံးဝါလောက်ပြလာတယ်ဘုန်းကြီးကဘုန်းကြီးတွေကစင်တိုင်းလိုက်တယ်ရုပ်သေးမှာမင်္ဂလာယမသမနိုင်ဆိုဟာဘာတော့ဟာအဲ့ဒါလည်းမဖြစ်တော့ဘူးမြန်မြန်ဝင်မြန်မြန်ဝင်ဆိုလို့ဝင်ဝင်ပြီးတဲ့ခါကျတော့မြင်းနေမြောက်တရားတဲ့တချင်းမပါဘူးဘာသားမှမပါဘူးသူ့ဘာသူကခုံပြီးသွားတာဟုတ်နောက်ကျတော့ဝင်းကြီးတွေထွက်လာငါးဝါလောက်ရတယ်ဘုန်းကြီးတွေချင်းကဝင်စကားပြောတယ်ဝင်မင်းတို့တနေ့တနေ့တရားပန်တို့များစီရင်ပါလေဝင်မင်းအဲ့တော့ဒီနေ့ဒီနေ့လေတရားနှထုံးမှသည်တုံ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 မှသည်လေတော့ငါစီရင်မှသည်ဝင်မင်းဟာဘာလို့ဟာဝင်းကြီးတွေဝင်နောက်ကြနှစ်ပါးတော့ထွက်လာတယ်ထွက်လာတော့မှခုနှစ်ဝါလောက်ရလာတယ်ဘုန်းကြီးတို့ကတစ္ဆရာသခင်ဆိုတယ်မမလေးသခင်လိုက်ပါတဲ့အာယုံအာယုံမမလေးသခင်လိုက်ပါတဲ့အာယုံအာယုံရွှေမြေမိုးတောင်လုံးတုံ့မှပါလို့သခုံးလေးဒီတုံ့မှပါလို့သခုံးအဲ့တော့အောင်သိန်းကလည်းကျောင်းဆရာလူတွေဖြစ်တော့ကျောင်းဆရာအကျင့်ကပါနေတယ်အဲ့ဒါကြောင့်သိလို့ရှိရင် to know all is to forgive all သိရင်ခွင့်လွှတ်နိုင်တာပဲအောင်သိန်းမှာကျောင်းဆရာညင်ကပါနေပါလားဆိုတာလေသိရင်ဆရာလုပ်တဲ့အတန်လေးကိုခွင့်လွှတ်နိုင်လိမ့်မယ်လို့ပြောလင်းပါတယ်လို့ပြောချင်တယ်နော်ကောင်းပြီဆရာပညာသင်နေစာပညာစာသိရပြီအကြောင်းကိုသိချင်ပညာသင်နေစာပါလေပညာသင်နေစာတိရစ္ဆာန်နေမှာဘောမရှိဘူးလားရှိသလားပြန်စစ်သားတော့အစစ်နှိမ့်နဲ့တိရစ္ဆာန်နေမှာပညာသင်ပြီးရမှုမရှိဘူးတိကောင်မရှိဘူးပဲ့ကြည့်မရှိဘူးပို့လောက်လမ်းမရှိဘူးပညာသင်ပြီးတာမရှိဘူးသူတို့အစစ်နှိမ့်ဆရာဝန်မလေးတယောက်ကနေပြောဆေးထိုးတော့ဆေးထိုးတယ်ဆိုတာတိစင်နာကြီးပေါ့
ဒီဒီမှာရှိတဲ့ယောဂပိုးတွေကိုသိနေထိုးတာအဲ့ဒါကိုမဟာသီလမသိဆရာတော်ကြီးကိုလျှောက်တယ်အရှင်ဘုရားတဲ့တပည့်တော်အဲ့လိုဆေးထိုးတဲ့အတွက်ကြောင့်ပိုးတွေပါလေသိသွားတဲ့ခါကျတပည့်တော်မှာအကုသို့ဖြစ်သွားဆက်ခါကျဆရာတော်ရဲ့ပြန်ပြောတာသူတို့ဟာတတ်တဝအဆင့်ကိုမရောက်သေးဘူးတော်တော်ကောင်းနေသလားတတ်တဝအဆင့်ကိုမရောက်သေးဘူးအဲ့ဒီမှာကျွန်တော်ကဘာသွားတက်ပြီလဲဆိုဆက်စဉ်းစားကြမင်းတ
ne tattwa ja de ma blaw shi de ho tip pin ma a the shi de la tattwa la a the ma shi la shi de la da se sin na nga kai sa mo hdo min no twet ko hindra ma a yu mya mya paw yin taw bi kwa sin da le le yu le le ai a yu mya mya paw le le hindra a twet ko nga a jo pi le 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 bae aw mi daw ba a la sin da ja kaw mi khona ga set pyaw yin da a sin nei ne tattwa ma pinya tin ne sa ma shi a sin nei ne mye la bi jet so yin mae pinya yi shi la bi jet ma ya shi ya karo karo ne twa jet de jet le le la pi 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 ne da sa hua sa Jemma Yashi got it, now got your clear peanut on a plate at the bar room. I made him a Samala Valley, Jizama Omia. Jay had a blessed breezy pin. Hang on, Adam's out, Levi, all the ums out. Tapina, education. Menu Bioja, education book. Jetting in the Pina is a education book. Jonet, Jamaina, Jamaline, Gonogon, Cognita, Chowna, Madula, Eganema. ช้องเนี่ยสอมีอองช้องอ่ะล่ะมีอองตั้วช้องอ่ะย้ายข้างมาบ่สิ้นลาจีบ่เจ้ามายีอ่ะเจ้ามายีอ่ะจองเลโหมีอองช้องเลยตาเล็กกุดีโหลถ่าอมีไม่ลุเลยไอ้หลุนนี่อ่ะหุบพี่ถ้าอุ้ยไล่ซังจองเลอ่ะโคอุ้ยไล่เจ้ามายีอ่ะโคอุ้ยไล่ไอ้จองมายีอ่ะโคอุ้ยไล่ตรุยิอุ้ยไล่พี่ก็เปียนคว้าตั้วไล่ตีนไปนี่ล่ะปัญญาอีนอกจากတော့จองมายีอ่ะตะคายจะกะเลดองโคอยู่ล่ะเนี่ยย่อซาเตยจีนซูข้องอ่ะซาซา เออเป็นไปได้อมิยาซาซาโลไม่เต็มไม่ชิพี่เนาะนี่แห่ไก่แล้วนครเป็ดตัวมาบ่ฮะถ้าเต็มไม่ได้อีกเอดูเคชั่นจ้องปัญญาอีเว้ยนอกจากเราจ้องมาอีอ่ะตะคายเลยจั๊กเล็กๆโคกๆไปอยู่ล่ะไอ้นี่จ้ะเราโคกล่ะเด้โคกไปมั้ยโลไม่เต็มไม่เต็มไม่ชินเล็กๆไปแล้วมาห้อยโลเอกันเนี่ยมากวินเมียนตะคู่มาฉะไปไอ้เด้โคกองอ่ะลุบๆๆเนี่ยตั้วมะลุบๆเนี่ยก็จ้องเลยอ่ะบาลุบมาไม่ดูจ้องมาอีอ่ะตาจีเนี่ยดีกองบาลุบมั
training ground This for you, midway, Sally. Now, Jaro, Jama, a Madri machine, Sadatani, bro, a shingle pandala, Kaja, Jama Yat, the middle of Nada, Asa Sarekama, the real dead at all. Immatango, Lunchum, Sacha, and Yashro, and I would remember the Kaja, Tajamuli, Jamuli, Pasali, Patamazu, Jamila, and Niva. They long shall do it. Too long, you wish, Amia. No, Pinayi. ဆက်ပြောလို့ရှင်တင်းမြတ်တိအကြောင်းပြောသိစိတ်ဝင်စားဖို့ကောင်းတယ်အဲ့ပညာကြီးပဲမြတ်တိဒါကျွန်တော်မပြောတော့ဒီနေ့ညဘာလို့အချိန်သိညမစုဘူးနောက်ပိုင်းပြောစရာတွေတော်များသေးတယ်အဲ့ဒါကြောင့်ကျွန်တော်ဒီတိရစ္ဆာန်တွေမှာပညာသင်တာရှိတယ်ကောင်းပြီဘယ်လိုသင်တော့သူတို့ဘာသင်တာလဲပညာသင်နေစွာပါလဲဟာပညာစွာပါလဲဟုတ်လားအကြောင်းကိုရှာခြင်းဒါပြပညာသင်နေစွာပါလဲ ဟုတ်လားအเจ้าကိုရှာခြင်းဒါပြပညာသင်နေစွာပါလဲဟာကျွန်တော်ဒီနေ့ပြောတာမေးခွန်းနေကြီးပဲနော်မေးခွန်းနေကြီးပဲဒါအဲ့မေးခွန်းနေကိုကျွန်တော်အဖြေရှာမလို့ကျွန်တော်ပြောတာပညာသင်နေစွာပါလဲခေါင်းကအเจ้าမကြီးကအเจ้าလေးသင်တယ်ဘယ်လိုလုပ်သင်တယ်ဆိုတာသူ့အတွေ့အကြုံကိုပြန်ပြီးတဆင့်ကမ်းတာပညာသင်နေစွာအတွေ့အကြုံနဲ့အတွေ့အကြံကိုလက်ဆင့်ကမ်းခြင်းပဲဒါပဲ ติอตวยจังนี่อตวยจังหว่าลิสซินกันน่ะเว้ยจองนี่มาจ้ะเราปัญญาตินเนี่ยเล็ดตวยเนี่ยตินเนี่ยเน็ดติมาเล็ดตวยเนี่ยตินเนี่ยเจ็ดติมาเล็ดตวยเนี่ยตินเนี่ยก้าวมีตรุ้ยอตวยจังโกตินได้ล่ะอ๋อปยัตนาบ่ล่ะพี่
မသိနိုင်ဘူးသူတို့တွေ့တာပဲသိနိုင်တယ်လက်တွေ့ကိုပဲသိလို့ရတယ်သူတို့ရဲ့စိတ်ကူးတဲ့မှာရှိတဲ့ဥစ္စာသူတို့သိလို့မရဘူးဘာကြောင့်သိလို့မရလဲဒါပြဿနာပေါ်လာကောင်းလေးတွေမင်းတို့ငါစိန်ခေါ်နေတာနော်မင်းတို့ကြက်ကြက်ပတ်ထားပါလောကကြီးမှာစိန်ခေါ်ခြင်းကိုလက်မခံဝဲလို့ရှိရင်မင်းလောကကြီးမှာထွက်သွားလိုက်ပါစိန်ခေါ်ခြင်းကိုလက်ခံနိုင်မှတတိရှိတယ်လို့ခေါ်တယ်တတိရှိတယ်ဆိုတာစိန်ခေါ်ခြင်းကိုလက်ခံနိုင်တယ်သူစိန်ခေါ်ခြင်းကိုလက်မခံနိုင်လို့ရှိရင်မင်းလောကကြီးမှာအောက်တန်းမှာနေပါဘယ်တော့မှအထက်တန်းမှာမျောပါနဲ့အဲ့ဒါမင်းတို့ပတ်ထားစိန်ခေါ်တာကိုလက်ခံနိုင်မင်းတို့ငါရိုးရိုးလေးပြောလက်ကုတ်တီးကြည့်တီးမတီးကြည့်ဒါပဲမင်းလောကကြီးမှာနော်တတိရှိတဲ့လူတွေရဲ့အတွက်သာလေနေရာရှိတယ်နော်တတိမရှိတဲ့လူတွေရဲ့အတွက်နေရာမရှိဘူးတတိရှိတယ်ဆိုတာဘယ်လိုလူတွေလဲစိတ်ခေါ်ခြင်းကိုလက်ခံဝင်နေသူဒါပဲတန်ညွန်တစ်ခုကိုသစ်သားထဲမှာရက်လေဒိုင်းဆိုလိုက်တော့သစ်သားတွေကိုတန်ညွန်ကဝင်သွားတယ်ဘာလို့ဆိုတော့တန်ညွန်ကမာတယ်သစ်သားကပြော့တယ်တန်ညွန်နေဖို့အတွက်ကိုသစ်သားကနေရာဖယ်ပေးရတယ်ဒါပဲအဲ့တန်ညုံကိုကြောက်တုံးမှာလိုက်တော့ဒိုင်းဆိုကိုွေးသွားတယ်ကြောက်တုံးက sorry ပဲမင်းနဲ့ငါမာတယ်ဒါပဲမင်းမာသလားပြောသလားပြောရင်နေရာဖယ်ပေးလိုက်ပါမာရင်နေရာယူပါစိတ်ခေါ်ခြင်းကိုလက်မခံနိုင်လို့ရှိရင်မင်းလောကကြီးမှာလူမလုပ်ပါနဲ့ဒါမင်းတို့ပြောရတာကောင်းပြီအခုမင်းတို့ကိုစိတ်ခေါ်နေတာပညာသင်နေဆိုပါလေအဲ့ဒီကောင်ကပညာသင်နေဆိုအတွေ့အကြုံကိုလက်ဆင့်ကတ်တိရစ္ဆာန်တွေမှာအတွေ့အကြုံကိုလက်ဆင့်ကမ်းတယ်။ဒါမှမဟုတ်အတွေ့အကြုံကိုကမ်းနိုင်လား။လက်ဆင့်ကမ်းနိုင်လား။ကမ်းနိုင်ဘူး။ဘာကြောင့်မကမ်းနိုင်လဲသိလား။သိအရေးကြီးတဲ့စကားဖြစ်လာပြီ။တိရစ္ဆာန်တဲ့လူနဲ့ကွာဟချက်အကြီးကြီးဒီမှာပေါ်လာပြီ။အဲ့ဒါပါလေဆိုဘာသာစကားရှိလို့ပဲ။စကားရှိတယ်။ဘာကြောင့်စကားရှိရလဲ။တို့မှာထန်ကရိုင်းရှိလို့။ဦးဇင်းတို့ဖျက်။ထန်ကရိုင်းရှိတယ်။အတန်ဖြစ်သောကရိယာလို့ခေါ်တယ်။ထန်ကရိုင်းဆိုရစားထန်ဆိုအတန်ဖြစ်သောနေရာကရိုင်းဆိုအတန်မြည်နေသောအရာကရိုင်းဆိုရှာပေါ့ပါထန်ဆိုရစားအာကောင်းတို့အာဇောက်တို့အဲ့ဒါထန်ကိုဌာနနေရာပေါ့အတန်ဖြစ်သောနေရာရဲ့အတန်ဖြစ်အောင်ဖန်တီးနေလို့ရှာတယ်ဒါရှိလို့တို့ကစကားပြောလို့ရတာဘာသာစကားဆိုတိတ်အာဟုကောင်းနေတော့မင်းဟုတ်ပြီကျမင်းဟိုမင်းနားမှာရေခွက်ရှိရလားရှိတယ်နော်မင်းဘာရှိလို့စကားနဲ့ပြောလိုက်တာရေခွက်လို့ပြောလိုက်တယ်အဲရေခွက်ဆိုင်တဲ့နေရာမှာခွက်ကြီးဒီနာရှိသလားမရှိဘူးပစ္စည်းမရှိဘူးပစ္စည်းမရှိဘဲနဲ့ရေခွက်လို့ပြောလိုက်တာနဲ့ဒီကောင်တန်းသိတယ်ဟာဘယ်တော့အာဟုဘုကောင်းလဲမီမီမီလို့ဟောလိုက်တယ်ကဲမီမီမီဆိုတာမင်းမြင်ရလို့လားအိမ်ထဲမှာအိမ်နေတာမီမီဆိုတာမင်းသိပြီဘာဖြစ်လဲဟာကြီးစားဘာသာစကားအာဟောတာမကောင်းဘူးတိရစ္ဆာန်မှာအဲ့လိုဘာသာစကားမရှိဘူးရှိတဲ့ဥစ္စာကြီးကားဆိုရင်လေကွန်ရှိတယ်ကြီးကားမှာတောကြီးကားဆိုရင်၃မျိုးပဲရှိတယ်အဲ့မှာအစာတွေးလို့អော်တဲ့အတန်ခုနကမိတ်လိုက်ဖို့လို့អော်တဲ့အတန်သုံးလို့ရန်သူပလာတို့អော်တဲ့အတန်ဒီ၃မျိုးပဲရှိအာအာဒါပဲစားလေးလေးတိတိဒါပဲကြက်អော်យីអូဒါပဲတက်တယ်ထုထုခံကြရမရှိဘူးကျွန်တော်တို့လူတွေမှာထံကရမ်းရှိတယ်။အဲ့ထံကရမ်းရှိတဲ့အတွက်ကြောင့်မှာစကားဆိုတာပေါ်လာတော့အဲ့စကားအားဖြင့်ခုနကပြောတယ်။ OBJ ရေရှိလာလို့မေးလိုက်တယ်။မေးရှိလာမေးတယ်။မင်း OBJ မင်းငါပြောတာသဘောပေါက်လားလို့မေးလိုက်တယ်ဆိုတော့ကဲသဘောပေါက်လားဆိုတော့ဘယ်မှာပစ္စည်းရှိလဲ။အစမ်းချက်တဲ့ဒီမှာရှိတယ်မှန်တယ်ပစ္စည်းရှိတယ်။မင်းအိမ်ဒီမှာရှိတယ်။ကဲမင်းသဘောပေါက်လားဆိုတော့သဘောပေါက်လားဆိုတဲ့ခါကဒီငါပြောတဲ့ဆိုတာသဘောပေါက်လား OBJ လို့ပြောတဲ့ခါကျအဲ့သဘောပေါက်လားဆိုတာဘာပစ္စည်းရှိလို့ကဲသဘောပေါက်လားဆိုဟာပေါက်တယ်ဆရာလို့ပြောပါစေအဲ့ပေါက်တယ်ဆရာဆိုပစ္စည်းကဘယ်ပါလို့ကဲမီးလို့လည်းမရှိဘူးရေလို့လည်းမရှိဘူးကြိုင်လို့တွယ်လို့လည်းမရဘူးဒါမှသူနဲ့ကျွန်တော်နားလည်နေဖယားဟာခုနကပြောတယ်အဲ့နှုတ်ရှာအဖျင်ဟောပြခဲ့တယ်မိဒကသုံးပုံကြီးထားပြခဲ့တယ်ဆိုတာအဲ့ဒါပဲကိုယ်ကပြောလိုက်မယ်ပြန်စဉ်းစားလို့ရှိရင်လေးနဲ့သွားမှာဆိုလို့ကျွန်တော်မပြောဘဲနဲ့ဆိုတာနိဗ္ဗာန်ဆိုဘယ်လိုကဲသိဘူးလားမသိဘူးလားဘာဘယ်မှာနိဗ္ဗာန်ဆိုဒီနားလားဟိုနားလားဟာနိဗ္ဗာန်ဆိုအာဒီမှာနိဗ္ဗာန်ကြီးနှစ်ရခေါင်းပြတော့ပြီးစားမယ်ဟာရလာဘယ်မလဲဒါကြောင့်လူမှာထန်ကြိုင်းပါလာတဲ့ဒီကဘာသာစကားပေါ်လာတယ်
ไอ้บาตาสกาอาภิญกูสิ้นซ้ํามีเหมะอกုံลงกูเปลี่ยนพี่တော့วีง่ไปเนี่ยกูอตวยจั่นกูอตวยจုံนะคู่มัดดากองเลยนี่กูอตวยจုံเยกูอตวยจั่นเยนะคู่ရှိတယ်ไอ้ဟာကိုเลสซั่นกัมเปญจินนี่ปัญญาเตียนจินมั้ยครับเมนูบาอเมเพยบาไปเนี่ยเฮ้ด่าเห็นเนาะช่าๆมีเห็นเนาะปูๆเฮ็ดก็เลยซี้ๆๆๆช้องสู้ได้ด่าไปไหนมาบ่ ทำไมกายิกาวิบัญญาဆိုတော့ဂျောမက်ထရီတို့ဘာတွေရောက်တယ်ခေတ်ဇာသိမ်းပေးနေသလားမိမိတက်ရှင်မှာတက်မှာပေါ့မိဖေတက်ရှင်မှာတက်မှာပေါ့အဲ့ကြောင့်ဘုရားသိမ်းပေးရတယ်ဆရာဆရာမသိမ်းပေးရတယ်ဆရာဆရာမဘာအလုပ်လုပ်တာလဲဆိုတော့မင်းအဖေမေကိုစားသိမ်းပေးတာတိရိစ္ဆာန်တွေကြတော့မိဘကိုယ်တိုင်သိမ်းပေးတယ်မင်းတို့လူတွေမှာကြတော့တိရိစ္ဆာန်မိဘကိုယ်တိုင်မတတ်နိုင်တော့မတတ်နိုင်တော့ဆရာဆွဲရတ
ထားလိုက်တော့သိရှိကိုပါဆိုလို့ဒူဒူဒူဖြတ်သွားတိုက်ကောင်းပြီပညာသိနေအဲ့တော့ပညာတက်တော့ဘာဖြစ်လဲပညာတက်တဲ့အခါကျတော့သူများတဲ့အကျိုးအကြောင်းပို့သေးတယ်လာပြီးတော့ပြန်ပြီးတော့ခေါင်းဟာစာပြန်ကောက်တော့မယ်နော်အကြောင်းအကျိုးပို့သေးတယ်အကြောင်းကိုပို့သေးတော့အကျိုးကိုဆင်ကျင်နိုင်တယ်တခုတည်းကျင်တော့ပြောတယ်အတွေ့အကြုံနဲ့အကြောင်းကျတော့ကျွန်တော်ထောင်ငယ်ငယ်အတွေ့ဘူးတဲ့ဆက် ကျွန်တော်ကတောင်းရင်းရပါတောင်းရင်းရတောင်းမှာဆက်သွားဆိုတဲ့ကားအဲ့ဆက်သွားတဲ့တောင်းရင်းလာတဲ့ကားရှိတယ်စစ်ပီးစားအဲ့မှာခလေးတယောက်ကတော့ဟိုးဆက်သွားရဲ့အရှိဘက်ကတော့ကြည့်လိုက်ကခလေးသူကမြို့ကိုလိုက်လာတယ်မိဘတွေနဲ့သူလိုက်လာလိုက်လာရင်ကနေပြီးတော့မှအုတ်ထုတ်ကလေးဆောင်းထားတော့အုတ်ထုတ်ကဘုန်းဆိုလေလွင့်ပြီးတော့မော်တော်ကားပေါ်လေလွင့်ကြတာသူ့အုတ်ထုတ်ကောက်ချင်လို့မလို့ကားပါခုံးစင်
ဆရာတော်ဘုရားတို့ဗျာတွေ့တော့ခွင့်လွတ်ပါဗျာပြီးတော့ပြောရတော့မယ်
ကျွန်တော်ရွှေတုံးဖျားကြီးသွားပြီရွှေချတယ်ခလေးတွေစာကြီးလိုက်ကိုစောက်လှူရကောင်မှမသိတဲ့တိုင်းနလုံးသားမှာဖျားတရားတယ်လူငယ်တွေကိုရွှေချမှအနာဂတ်တောက်ပါတယ်ဖျားတွေတက်လိုက်တာဟိုအင်ဒိုနီးရှားတို့စင်ကာပူတို့အဲ့ဒီမှာအကုန်လုံးဖျားတွေတည်ခဲ့တာပေါ့အခုကြမွတ်စလင်ကြီးဖြစ်နေဘယ်မလုံးဟုတ်တော့ပါလား ပြားတိုင်းဖြစ်တယ်အဲ့ဖျားရပြားတိုင်းပဲတူရစ်ပေါ့နိုင်ငံညာသားတွေလာရင်ပိုက်ဆံတောင်းစားတဲ့နေရာပဲဖြစ်တယ်စင်ကာပူဆိုတာတောင်မှစင်ကာပူစာဗမာလိုပဲဆိုတယ်တိန်ကပူရာတိန်ကဆိုချင်းသိပူရာဆိုမြို့ချင်းသိဥကောင်းတဲ့သူတော်မျိုးဆက်သေးပဲရှိတယ်ကွာလာလမ်ပူရာအကုန်လုံးပူတွေပူတွေအဲ့ဒါတွေအကုန်လုံးဘုရားဘာသာတွေကြီးပဲဘုရားဘာသာဖြတ်ကျက်သွားတဲ့ခါကျဖျားနေသာသနာပြုလို့ကိုယ်တိုင်
ဟောမြောက်ခိယမဟာယနာဖြစ်သွားတယ်တောင်ခိယထေရဝါဒဖြစ်သွားတယ်တောင်ခိယသွားလွယ်တယ်ဟောဆိုတီဟိုကျောင်းရောက်တီဟိုကျင်းကဆိုလှေနဲ့ဆိုတော့လွယ်တာဘောဘာမှအတားစီမရှိဘူးဟောမြောက်ခိယသွားတဲ့ဘုန်းကြီးတွေကြတော့ဟောမှာဟိမတာတောင်ကြီးကျော်ရတာကျော်ရတဲ့ခါကျအဲ့ဘုန်းကြီးတွေမှာတိတ်ဒုက္ခရောက်တာအဲ့မတန်ဒုက္ခရောက်တဲ့ခါကျတော့အဲ့မှာမဟာထေကြီးတွေလို့ခေါ်တယ်ကျွန်တော်အဲ့မဟာထ
ရှင်ဗျာတပည့်တော်တို့မှာအတွင်အချင်းဆိုတော့ယူရစီတဝါသူရဲ့အသက်ကိုတော့မတတ်ပါဘူးသို့တော်လည်းအတွင်အချင်းဆိုနေရန်သူတွေခုကနေတော့လုခွင့်ပေးပါဗျာဆိုခွင့်တောင်းမှာမဟာထေရီကနေခွင့်ပြုတယ်မှာတွားရခါကြတရုတ်ပြည်ရောက်သွားတာအဲတရုတ်ပြည်ရောက်သွားတဲ့ခါကျဘယ်ဒေသရောက်လဲဆိုတော့သူကမဟာထုခုနကပြောတဲ့ထေရဝါဒပေါ့ခုနကဟိုမဟာယနာပေါ့အဲ့ဒါနဲ့ရောက်သွားတာရောက်သွားတဲ့ခါကျမှာတရုတ်ပြည
object, shadow box. The Bahama Baba, let the ass I be true. Shadow box, ye let the look. Ariana, do I tweet? Tweet on my true, do I need shadow box and ball in Kajama? Arima, tiny move, I did that by the Shaolin look for it. Shaolin's on error. Ari Mahana Puni look for her. Ari Shaolin and piano like Kajama. Oh, we have like a bed or Japan Yale. Japan Via Bayo, the Karate Surinia Yoda. Tida. Now that Korea Yoda, Korea Bayo, the Bayo, so Taiwan do say Tida Yoga. I Taiwan do a Kuna Karate, a Shaolin, and I go to any of Yadora. Bayo, my name is Obiji. I'll let Bayo go, Mamma Dido. Pina Zinani. ชอบเกยถ้าไล่ไปတော့ไอ้ปัญญาโหตีนเนี่ยဥစ္စာမှာခုနကတဆင့်ကစာနဲ့ရေးတင်ရတယ်စာနဲ့ရေးတော့မှာပိရိကတ်တော်ခင်ဗျာအဲ့ဒီပိရိကတ်တော်တောင်မှပထမဆုံးဆရာတော်သိပြီလားမင်းတို့သိမှာမဟုတ်ခလေးတွေကြွတော့ပထမဆုံးတန်ခါနာတင်တော့နှုတ်နဲ့တန်ခါနာတင်ရတာအဲ့မှာဘုရားဘာသာဖြည့်စည်လို့ဘုလို့ဟိန္ဒူဘာသာဖြည့်စည်လို့မဟုတ်အဲ့ဘုန်းကြီးတွေဟာတဲဘူးတွေမှာလှိမ့်ပြီးတော့အဲ့ပိရိကတ
ပြစ္စမကြိတ်တိမဲ့လုတ်တဲ့ခါကြတော့ဒီဟုတ်ပြစ္စမကြိတ်တိမဲ့လုတ်တဲ့ခါကြဗိရကတုံးမပြန်နိုင်တဲ့ဘုံကြီးမရှိတော့ဘူးမရှိတော့မှာဗိရကတုံးမနှုတ်တိုက်ပြန်နိုင်တဲ့ဘုရားမရှိဘူးဆိုတဲ့ပြောတဲ့ခါကြတော့မှအရှင်ဝိစိတ်တရားတရားပြီးဝင်သားတပည့်တော်တာဝန်ယူရမယ်ဖျားတပည့်တော်လုတ်ပါမယ်အဲ့ဒီမှာသူပြန်တော့မှဘုနာကတန်ခါနာဖြစ်သွားတာ တန်ခါနာဆိုရွတ်နိုင်တဲ့အစအဆုံးပြိတ္တကတုံးမှုအစအဆုံးရွတ်နိုင်တဲ့သူရှိမှဒါကြောင့်မလို့အာနန္ဒာရှင်အာနန္ဒာသိအာဟုကောင်းလားပြီးတော့ရှင်အာနန္ဒာမှာသိအာဟုကောင်းလားတို့လစ်ဆွေချာနဲ့ပြောလို့ရှိမှာပါယသစာပြီသဘောနဲ့ပြန်ရှင်အာနန္ဒာကလည်းမင်းပြိတ္တကတုံးမှုတင်တဲ့ခါမှာသူစကားမပါဘူးနော်သူ့အံမပါအောင်ပြောရတယ်ဟာသိအာဟုတာဒါမင်းမင်းမလို့ပြောကြအောင်ကိုင်းထားပါတော့ဘာအော်ဘီဂျင်ကဆ
Miyogo chilo shiyin. Payago shui chare uza. Chaba. Gaumari. Gaujubare. Damelo. Lungere u shui chabu le. Lungere u shui chabu baale pulu le so. Hori sa yide. Agu miyore ma jisanji le. Hu.
မင်းတို့ပြောတယ်ငါမျိုးတွေမှာလုခဲ့တဲ့ဥစ္စာကြီးငါတောင်းရင်းမှာငါစလုခဲ့တာပြောမှာပေါ့စိတ်နာစရာကောင်းတာတွေဟောတယ်ပြီးတော့မှဖမ်းချုပ်ချင်လဲချုပ်ပေါ့ဒါမှချုပ်စရာလည်းမရှိတော့ဘူးအချင်းနဲ့အမရှိတော့ချုပ်မှာမဟုတ်ပေါ့အဲ့မှာတောင်းရင်းကြီးမှာငါစာကြီးလိုက်မရှိဟိုရှေ့ခေတ်တုန်းကအင်္ဂလိပ်ခေတ်တုန်းကစာကြီးတိုက်ရှိမရှိတဲ့ခါကျတော့တထဲတွေကြီးတနေ့မှကြောက်ဒီလိုပဲညစ
ไต่ channel ได้ก่อนนี่มิ้นโนฉันน่ะเลยงาเปล่าเหมือนสายิได้เผี่ยวลงซ้ํามาอ่ะไอ้มาမြို့เนี่ยဥက္ကဋ္ဌဖြစ်နေတယ်ဥလက်ကြိုင်ဆိုပါတယ်ကိုလက်ကြိုင်လည်းပါတယ်သူကအရင်ကနေကတိရဲ့ဘူးတယ်ကိုလက်ကြိုင်လို့ခင်ဗျမြေနေရာပေးနော်လို့မြို့အလယ်ကိုပေးစီခြင်းနဲ့ပေးမလားကျွန်တော်စူးစမ်းမယ်ပေးစမ်းကွာလို့ဟဲ့ရောမင်းတို့ငါအောင်သိတော့စာရေးဆရာတော့စာလေးရေးပြီးထမင်းဆန်တာချမ်းသာတော့ဟောဒီမှာငါငွေသ
ပြောနေ၄၅၆တင်းအခုစာကြီးရိုက်ကြီးရှိနေပြီကွန်ပျူတာ၃လုံးရှိတယ်စာကြီးရိုက်ဖြစ်ပြီဆိုလို့ရှိရင်တတိထားအရေးအကြီးဆုံးချက်ကစာကြီးရိုက်မှုခန့်ရတယ်စာကြီးရိုက်မှုကို2000ပေးရပေးရ3000ပေးရပေးရအချိန်ပိုင်းနဲ့ခန့်လိုက်ပါမခန့်လို့ရှိရင်အဲ့စာကြီးရိုက်ပြက်ပြီးတော့အောင်းပေးပြီးတော့ဟိုကောင်ကငှားသွားပြန်မပေးဒီကောင်ကပြန်မယူလာနဲ့ပြီးရောစာကြီးရိုက်မှုခန့်ရတယ်သူ့တာဝန်ရှိတယ်အဲ့လိုခန့်ရတယ်ပရမသုတိချက်ကစာကြီးတိုက်ဘူးခါတော့စာကြီးတိုက်နေရာရှိရတယ်။နောက်ဒီတဲ့ပို့ပြီးကောင်းတဲ့ဥစ္စာအဲ့ဒီစာကြီးတိုက်နားမှာကစားကွင်းရှိရင်ကောင်းဘူး။ခလေးကစားခဲနေတဲ့ကိစ္စကျွန်တော်လူကြီးတွေကခလေးတွေကကမြင်ညောထားတယ်။လူကြီးကအားကစားတယ်။တစ်ချက်တည်းကျင်းဝင်ဆိုတရင်စာတဲ့တော့ပါလိုက်တယ်။တစ်ချက်တည်းကျင်းဝင်တော့ပါစဘာအထွက်တူးတော့ရတယ်ဒါမှတရင်းစာအဲ့ဒါထည့်ပြီးလေလူကြီးကြအားစားတယ်ခလေးကြကမင်းညောထားတယ်ကမင်းညောထားမှာပေါ့ကမင်းညောဆိုတော့သိစမ်းရှိတာမဟုတ်ဘူးတကယ်ခင်ဗျားတို့သိချာစဉ်းစားကြည့်ဖို့ကျွန်တော်ပြောမယ်အကုန်လုံးကိုဗျာတခါကျွန်တော်အပွားနေတက်ပြီးဆရာလှုပ်နေတယ်ဆိုလို့ရှိရင်ပြောတော့ဗျာနောက်မှခင်ဗျားတို့ကြုတ်မခေါ်နဲ့တော့ခင်ဗျားခလေးကကမင်းရမှာဘာလို့ဆိုတော့ तू ကလူမားဒီလိုဟိုဆရာတော့ဒေါက်တာရေဝရပြောလို့ဒေါက်တာယူရာဟိုဘာမင်ဂန်ဆရာတော်ခေါ်တော့သူနဲ့ကျွန်တော်ကအင်တာဗျူးလုပ်ခွေးတယ်အဲ့ဆရာတော်ဘာပြောလဲဆိုတော့ဒီကကြီးဦးအောင်သိရကျုပ်ပြောမယ်ယုတ်နဲ့နန်နဲ့ကျုပ်ပြောတာယုတ်ရဲ့နန်ရဲ့ကိုမရှိဘူးဖြစ်တယ်ပြက်တယ်ဖြစ်တယ်ပြက်တယ်အဲ့အစင်လေးပဲရှိတာတော့သူပြောသွားတာကျွန်တော်လက်ခံတယ်ထားလိုက်ပါလားဒါနိဗ္ဗာန်ရောက်ကြောင်းနဲ့ရောက်သွားလိမ့်မယ်ဒါကိုတော်ဖရာတို့ဆက်စင်လာလိမ့်မယ်အောင်သိကိစ္စမဟုတ်တော့ဘူးဖြစ်တယ်ပြက်တယ်မှန်နေဒါမဲ့ခလေးကြတဲ့ခါကျတော့ဖြစ်ဖြစ်ဖြစ်ပြက်ဖြစ်ဖြစ်ဖြစ်ပြက်ဖြစ်တာတော့ပြက်တာတစ်ချက်သူကဖြစ်တာများနေလို့အကောင်ကြီးလာတာပေါ့အကောင်ထွားလာတာပေါ့ပိုးစားနိုင်တယ်ပိုးအိတ်နိုင်တယ်အားခွန်လာတဏှာတိုးလာဘာလို့ဆိုတော့ဖြစ်တာ၃ချက်ပြက်တာတစ်ချက်ဖြစ်ဖြစ်ဖြစ်ပြက်ဖြစ်ဖြစ်ဖြစ်ပြက်အဲ့တော့ဖြစ်တာများလာတဲ့ခါဘာကြောက်ဆိုသူ့မှာ energy လို့ခေါ် energy ဆိုတာအင်္ဂလိပ်လိုပြောတာဗမာဆိုတော့ sign in ပေါ့နော် sign in ပေါ့အဲ့ energy ကများလာအဲ့စွန့်ရင်များလာတဲ့ခါကျဖြစ်တာများလာတဲ့ခါကျဒီကောင်ကဖြစ်တာများနေတဲ့ခါကျဒီကောင်ခြေထောက်တရငြိမ်လို့ကိုမရောဖြစ်တာများနေတော့ရွာစီရွာစီဖြစ်လာဒါအဲ့ခလေးတယောက်ရွာစီရွာစီဖြစ်တဲ့အဓိပ္ပာယ်ရှိတယ်ခလေးတယောက်ငြိမ်နေလို့ရှိရင်နေမကောင်းလို့အဲ့ဒီကောင်ဖိတ်ကုပြီးတော့မငြိမ်ရဘူးခလေးကရွာစီရွာစီဖြစ်နေတာဒါမှရွာစီရွာစီလည်းဖြစ်နေနေလည်းကောင်းရင်သမ်းနဲ့အခန်းထဲမှာငြိမ်နေပြီဆိုရင်အဲ့ကောင်သတိထားအထဲထဲမှာနာရီပြက်နေလားပါလဲတခုဖြစ်နေတယ်အဲ့ဒါသတိထားတဲ့သဘာဝမောင်ရင်တို့မတွေ့ဘူးလားအခုအောင်သေးပြောနေတခုမှအဆမ်းမပေါ့မောင်ရင်တို့အိမ်ထဲကအကြောင်းနဲ့ငါပြန်ပြောနေတာဖြစ်တော့ရွှတ်စီရွှတ်စီပေါ့ဒီမှာခလေးကြည့်ပါလားမှန်တယ်ထားပါတော့တူတူငယ်တော့ကလာမှထားအလီတန်ရတယ်ပေါ့ဗျာဟောနေနေလေးတင့်တလီနေလေးလေးနေလေးနေငါလေး30နေရောက်လေး10နေတိုက်တယ်ဆိုအဲ့ဒါတိုင်းတော့ရိုးတိုင်လို့ရလားခင်ဗျာတကယ်တမ်းခလေးတွေအလီတိုင်နဲ့သွားကြည့်နေချာလီဆဲနေနေခေါနလီဆဲဆဲလေးဟုတ်ကောလှန်တူလိုက်သေးတယ်။ဘာသူကကြွားစီကြွားစီပြင်းတာ။တော့ခုနကပြောတယ်အပူစွမ်းအင်တွေထွက်။ဟုတ်လားအဲ့ဒီကနေရော။နောက်ကြတော့ဖြည်းဖြည်းပြက်ဟောဖြည်းဖြည်းပြက်ကနေဖြည်းဖြည်းပြက်။နောက်ကြဖြည်းဖြည်းပြက်။နောက်ကြဖြည်းပြက်ဖြည်းပြက်။ဟောအောင်တဲ့နေရာဖြည်းပြက်ပြက်ဖြည်းဟာလား။သွားပြီ။အဲ့ရတဲ့လဲနေ
ပြတ်တာနှစ်ချက်လေဖြစ်တာတစ်ချက်ကဲအဲ့တော့ခလေးကကစားနေရမှာနောက်ပြီးတော့ခလေးကစားရဲဆိုရင်ကိစ္စကခမရတော့ပေါ်တီဘော့စာထင်းနေတယ်ခလေးတွေကစားတယ်သိအတိတ်ပဲရှိတယ်သူတို့ကစားခွင့်ကိုပေးရမှာခမရခလေးတွေထုတ်စီထုတ်တယ်ဘာလို့ရတာပထမဆုံးစီးဆွဲရတာကျင်ပေါက်တယ်ဘာလို့စီးဝမ်းရတာအဲ့ဒီစီးပြင်ထွက်ရင်ဘယ်လိုစီးအတွင်းဝင်ဘယ်လို ไอ้ของซี้โหที่เห็นไปแล้วไอ้ขลีนี่ซวยตาไอ้ได้มั้ยจีนปอกเนี่ยอเปญถั่วซอสุดีกองคันซอคันมั้ยอ้ามาเปล่ามั้ยเนี่ยคันไล่ไปกูก็จีนถั่วซอดาโหตัวขลีนี่ซอขลีนี่อ่ะตรุซวยได้ซีกันตรุไล่น่ะเลยหลูจี้เนี่ยอ่ะกูซวยได้ซีกันไม่ไล่น่ะยังชื่ออ่ะมั้ยมึงโนงาโยเปล่าน้อมึงโนลุถาเนี่ยยาซุหมู่ผิดเดียวมั้ย ငါတကယ်ကိုရိုးရိုးလေးပြောတာခလေးတွေကသူတို့ဆွဲတဲ့စီကံသူတို့လိုက်လာတယ်လို့ပြောတာမဟုတ်ဘူးလားကဲလူကြီးတွေကမလိုက်နိုင်လိုက်တာမသိဘူးလေငါပြောတဲ့ဆိုမလိုက်နိုင်လိုက်နိုင်မသိဘူးဒါမှခလေးတွေလည်းလိုက်နိုင်ကိုဆွဲတဲ့စီကံကိုရိုးသေးတယ်ဟိုကကသူ့ဂျင်ခါတယ်ဆိုတော့ပဲ့သွားပါစေပေါက်တဲ့ကောင်ကဂျင်နဲ့ပေါက်လိုက်ဆိုမှခါတာဘာမှလည်းဆိုင်တာမဟုတ်ဘူးပြန်စဉ်းစားကြည့်ခါ
We want to conquer. Luha ao nai yen no. Ao nai ya de usa luha ya la. Da ya mo khli di kho lu ka sai myo ba. Tet tha twi bu li ba. Ma ya ya tet tha. Atit tet tet pi le pi yo pyan sin no ma sin nai no ai ja ma aw ro da. Ba so tet tha ne sin na taik khe de tet tha lwe. Ma sin nai yin mho wa lu yi ja twa da de. Sin na bwa da. Hla. ခင်ဗျားတို့သစ်ပင်မှာအတက်နဲ့အဆင်းဆင်းမှုပါလိမ့်မယ်တက်မှုပါလိမ့်မယ်ကျုပ်လိုက်တက်မှုရယ်ဆင်းလို့ရှိရင်ခင်ဗျားဟာခြေတော့ကဟိုစမ်းလိုက်ဒီစမ်းလိုက်နဲ့ဘယ်နေရာစမ်းလိုက်ရမှာမသိဘူးခင်ဗျာခြေကားပါရင်တော့တမျိုးပေါ့အဲ့တော့တက်ရတာတိတ်ခက်တယ်လို့မထင်အောင်ဆင်းမှုကြတော့လိမ့်မကြအောင်လုပ်ရတယ်တိတ်ခက်တယ်အဲ့တော့ခလေးတွေအဲ့ကြအော်ပြီဒါကြောင့်မို့ခလေးတွေကျွန်တော်ပြော
เนเน่တော့ตีขันอะบ่เสียเยเด้เบลุตีขันคลีอ่ะซ้อเลยโหฮู้เด้ตะคาลิยะตะมี้อ่ะอํามันเนี่ยบ่สิงาหน่าอีสุตะมี้ใส่ได้ไปอ่ะมาเปียนมาเด้ถ้าแม้ตะคาลิงาหน่าอีโทษิเฉยก่อนไอ้คลีเนี่ยดิอํามาขณะนี่เนาะจะจนมาปี้ได้ดิลุเนาะอํามาขณะนี่เนาะคาลิยะเด้ตรุขณะนี่ขณะนี่กูอ่ะตีขันอะบ่เด้ตะคาลิหน่ายไว้แล้วจ๋าเด้อีบ่ตะมี้เอ้กุตุยะเด้อ้อมมีบ่า ยุบพี่แล้วจาสาอุดิยาฮ่าเสียตึกอ้าวเสียก้าวหน้าตะมี้เด้สีเด้สีเด้ဥစ္စာมั้ยตะมี้เด้ญีเด้ญีเนี่ยออกถัดตาปี้เด้ไปจารมาตะคาตะเปียสีนี่กูเล่ไปจองผ่าดิบะดิอกုံลงเต็มตรุตรุซัวดาเนาะก็ตะมี้ตะค้ามาบ่เลวออกเว้ยฮ่าจีซันตรุตาวันกูตรุตีล่ะเด้ตะเผ้ตาวกูอขุยยีตองเด้ไอ้อขุยยีอย่ากูต้องกะซานเนเน่ทัดจี้เปียสีลูกอขุยยีตองเด้ไอ้อขุยยีอย่าไอ้อมาอยู่ตูอยอเจ้ไปเด้คลีดิเนาะ อ้าวเสียไตกองเนี่ยเนาะถ้าอย่างหมดตรุก็บอกแก่ได้ใช่ตะมี้เนาะคลีดิโหลูยาต้วมมาตะมี้คลีดิโหลูยามาซึ้งเลยคุยอ่ะဝင်ตัวมาบ่ลูยาต้วยอ่ะตรุอติมัดปิ๊ดอ่ะคลีไดคลีไดฮะตรุอติมัดปิ๊ดมะลีตาเลยอ่ะเหลิมมาไล่ซะเนาะเฟเฟ่ซี้บ่เลยยูลาไปดาหุล่ะอมลีเหลิมมาไล่ฮ่าถ้า ไปสั่นไปได้อี้จี้อติมัดปิ๊ดอ่ะลูลูจิงหาเตี่ยวปุเตี่ยวอติมัดปิ๊ดจิงอาภิญชินตันณีจ้ะเลยซะตะบ้อปอกป่ะดิโลประสักก็นี่แทงคิวซะไม่รู้หลุดป่ะแทงคิวซะเราหุบป่ะมามาอติมัดปิ๊ดอ่ะดาไม่รู้ပြောอ่ะว่ากูออบิเจสุยเนี่ยดิโลပြောจิออบิเจจิซุติเนี่ยกูแม้กูพยายามก่อกูก่อกะปิยาโลขอเลยไอ้กะปิยาตีนไหนดูดิเอาล่ะจนเราสิล่ะจนเราอติมัดปิ๊ดเลยตุตุถ้าอติมัดปิ๊ดอ่ะเว้ยอี้จี้ดา ไอ้တော့ပြန်ပြောကျင်တာစာကြီးလိုက်ဖွဲ့ပါနောက်ပြီးတော့လူတွေကတော့ကျွန်တော်ရွာတရွာကိုစန့်ကြည့်ပြီးလုပ်ကြည့်တယ်ဖြစ်မလားဖြစ်လားမသိသေးဘူးပြီးပါကြုံးမှာပဲကကြွာအင်ဂျီဘယ်လောက်ရှိလဲလို့ပဲတခါကျအင်ဂျီကဘာလောက်ရှိ2000ကျော်လောက်ရှိ
มีทาสุบลาวชิวบามีทาสุอะไรนะเจ้ามาบ่เสียอะไรเมนโลไอ้มีทาสุดิสุดิสุดีสายใหญ่ด้วยกูตะละกูโหลเปล่าโหลละเพ่ตะขั่วโพไปบาโหลตอบิบ่มานอนแน่นอนโหลนะขั่วโพมานอนตะละโหลละเพ่ตะขั่วโพไปโหลเมนโหลละเพ่ตะขั่วบลาวไปเอาเนี่ยอะไอ้เนี่ยบ่กว่าเนี่ยโหลตั้วมาเปล่าแน่นอนโหลละเพ่ตะขั่วโพหลุบาโหลเปล่าเนี่ยส่วนไปสั่นผิดตัวเลยละเพ่ตะขั่วโพซอหน้าตาเลยทําไมตุ๊กเปล่าแก แล้วพี่ดูเขาพูดว่าหน้าตาเลยทำไมตุ๊กเปล่าแก่แล้วพี่ซีเต้นนับแต่เดิมมาหนอหรือเปล่าแก่เลยไอ้ละกูใกล้สินะไอ้หนาวสู้จะโน้ตไปไหมเตียชี้เห็นเตียเองโง่แล้วพี่ดูเขาเนียนเนี่ยสู้ไอ้หนาวสู้เตียชี้เห็นหน้าตาเอาเข้าล่ะแกแต่แกรู้จะทำชีลุชีหน้าตีเป้ซ้ำมาเลยสายได้ปุ่นเนี่ยเอาเดี๋ยวมาเก่าคอมพิวเตอร์นับแต่ตะลุงนั่งลงเวรไหนนี่เลยงาล่ะสิคอมพิวเตอร์เนี่ยดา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 ออบิเจดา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 ออบิเจ ไม่ยินดีมาสาวชาติเขมรสาวชาติเราสิเราเลยเปลี่ยนมาเป็นดูเนาะอ้าวล่ะเขมรเปลี่ยนไปบอกกูอยู่จริงอะไรเปลี่ยนอยู่ป่ะฮะที่อบิเจสอนนี่เลยดันทุกท่าด้วยเลยอันนี้อุตส่าห์เลยตีนี่อุตส่าห์เลยไม่เข้ากูสาจีได้กูลุกจีนว่าล่ะประตูลุกเลยไอ้กายพยายามช่วยชาเลยลูกจีนเช็คเช็งกำมังกระนั้นในบ้านยกตัวมาจ้าล่ะนั่นลุกน่าจะช่วยไม่ชอบลุงไงเรียกนั่นลุงน่าช่วยชามาอนาคตเอาบ่พยายามช่วยชาเลยด้วยเนาะ คนนั้นก็เปล่าลุงเอริโอช่วยไม่ใช่ลุงเชียงคนนั้นก็อินโดนีเซียพยายามดีเลยพยายามอะไรพี่ตัวเอากูจะเอาไปดูได้ไหมตามมาพยายามจะเล่นเลยเนี่ยเอาก็เชียงเนี่ยขี้ยามพี่เนี่ยจีก็เสียท่าว่าไอ้หล่อลุงเอริที่นี่เนี่ยลุงเอริอุตเตบิบอมาคุณเสด็จนายเลือดสู้กันนี่เราจะจะรอ เลยเลยเสียงยังมาสู้เลยยังก็พูดยืนบาดยาหอเดียวเขาเรียกข้าจะเดียวมาช้าตอนนี้มาช้าเนี่ยเนาะไม่มาเดียวกันก็ทุกครั้งยืนเวเนี่ยไอ้เบี้ยเนี่ยเขาเรียกเสียงสวยเอ้สู้อะไรมาตีจริงสู้ตีเนี่ยพยายามกูจะดีเดียวมาช้าดีกูเลยกูเลยไอ้เราลุงไอ้เดียวเยอะจังนะเมนูปีนยาเต็มอ่ะปีนยาเต็มเนี่ยอุตส่าห์มาประมาณอาทิตย์กับเราอาทิตย์สิบ อาจจะชีวูเดจะมาเอาหนีบุลุษสับปีนี้ได้ปีนี้ไม่ได้เลยเชียงกูเอไอดีเอสพีเดตุรีเอเชียนวิพีเดตุรีที่ทว่าว่าเยี่ยมเนเชอร์สไตรค์เบ็กซ์ว่าชีทว่าว่าเปลี่ยนตัวเปลี่ยนแนวเมื่อเปลี่ยวว่าฮะเปลี่ยวว่ากูเรียกสีบอลอะไรฮะเจ้าโยกะเจ้าโยกะกูเรียกสีบอลอะไรกาลาดาวะกาลาดาวะกูเรียกสีบอลอะไรนอกจากทว่าว่าเปลี่ยนที่เดียวซะเมื่อกาลาดาวะกันเนี่ยออไรท์ทัฟฟี่เอไอดีเอสก็ใช่เรากูบาลีว่ามันดี แต่ว่าอเมริกันตั้งนี่แหละเมื่อกูจะบอกว่าทัพอเมริกันจู่จานเดี๋ยวจะตีท่าว่าเมื่อปีนี้ชีวุลเลยปีนี้ชีมาไอ้ตัดเชียงกันลุ่ยไหมไอ้เราเจ๊จะทัพบอกว่าน่าเลยล่ะกูบอกเลยว่าเกาหลีดีพวกเกาหลีดีเกาหลีดีเลยไปเนื้อเนื้อใส่เนี่ยที่กี่ซ่าไอ้แต่ว่าเนเชอร์สไตรค์สเปกเตอร์ที่เราอบิเจียแต่ว่าไปร้องสูบยังไม่จบยังตัวใหญ่นี่ดำมือเมื่อรู้เรื่องอัตเลตโดดมาโดดตัวเอาลุ่ยมาไป แต่ดันเด็กบ้าที่เอาเล่าไม่เนี่ยแต่บ้าว่าช้ามาทุกเด็กบ้าอุปกรณ์ที่มีเด็กบ้าส่วนน้องมันตีกูงามมาเยอะแล้วทุกเด็กบ้าอะไรได้แต่เนเชอร์สไลค์สเปกตัวเปลี่ยนอะไรไม่ก็การอะไรก็ในเนี่ยซิฟลิปในเนี่ยกระโดดในเนี่ยพานยาเชียงกันในเนี่ยออไรท์เนี่ยเจ้าโยกะกูตัวไปในนี้ปลิวกะกูในเนี่ยกาลาวงโยกะในเนี่ยออไรท์ไม่เอไอดีเอสเก็บบาลูกเดียวฮักกูตัวใครเอาแต่บ้าว่าลามาไอเอไอดีเอสกูกัน ในโลกโมลูเอร่าในวิโดเชนนอกจากมิวลามาเว้เฮียโยกะมาโนมดีลามาเว้เอร่าไอ้ดอกสบายวายี่อ่ะพี่ยามวิโดเมงโง่ต้องพี่เนี่ยเมงโง่ต้องไม่กี่สัตว์เดียวพี่ยามชิมาไม่เช่าไหนไม่สอดบ่บ่บ่ลุงเอรีก็มีแต่ยังพี่ยามอุติมาเอร่าลุงเอรีอ่ะพูดมาเฮียจิ้งจกเชื่อใจอ่ะพี่ยอมเอร่าพี่ยามจะไปอัตเลชีวีนับวิโดเมงโง่ไม่เลยทิ้งทิ้งเนี่ยเนี่ยชีนี้ยาวเอริมาบาลูลาเลยสอ อัตเลชินเนี่ยทำไมลูลูอัตเลชิมูลูลาไอ้ที่มาลาบอัตเลชินเนี่ยทำไมลูลูอัตเลชิมูลูลาไอ้ลูลูอัตเลชิมูอุตส่าห์เรามาเยจิซงเช็จจีต้องเจ็บไปสิไอ้ต้องเจ็บเราไม่รู้มาเจ็บมาด่าสานะเย่บุมลูที่ได้ไปสักกับเพื่อนไม่รู้เขาเนี่ยมามีตัวอะไรเยจิซงเช็จกับลูมาติดเช็ดดาวน์ติยา เนี่ยเช่ดาวน์ยูยัน
Tongche, Tawan, Tansau Naya. Nabate Gavaro, Tawen, Tiare, Nigavaro, Tawen, Juare, Tongchega, Tawan, Tansau Naya. Hola, Tawan Sau Naya. Tika, Tawan, Tiare, Niga, Tawan, Juare, Tonga, Tawan Sau Naya. Tawan, Tijini, Gojime. Gojin Diasa, Tawan Tijime. Bahamamo. Gojin Diasa, Tawan Tida. Men Tarmila, Tarmi Tawan Ti. Men Mibala, Miba Tawan Ti. Yano Miama Jaro, I Gojin, think Miano Ajilu. Nian the second daughter of the Kabuza, Menu Javling. Goyen so eleve, I dime. La Goyenia Sabros, take here look for it. Sara, Tauta, Asa, two Tawalin to Dia. Sabu Sabu Garagan Sasa, Damuli, Nabuzeta Mimsa. Duru Gargan Shu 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 Adam Yuli Nabuzita Mimsa Tupala Tawa Aima, Trujaro, Pumia, Do Luri Maja, Rudo Mamiao, Yala Lemio, Guila Mamiao, Tama, Mim Biba Tawan Tiam, Jamna Tawan Tiam, Men Jamsia Bina, Jamsia Tawan, Go Tawan, Go Tijini, Gojin Diabe Tawan Melushi, Gojin Diameva, Eramata Tawan Tijini Baro, Gojin. Tawan di Yin di Gojin. Tawan Yu Wen Yin di Tati. Eh, Tati Mishire Kau Nian, Tawan Miu. Yau Jia Diao Ha, Maima Yulai Bi Suru Shi. Tu Ma Lu Lu Ni, Tawan Shira. Eri Maima Lu Ju Yam. Pertama Zou. Ni Che Ka, Mui La Re Tatami Ju Ju Yam. Eri Tawan Me Do, Mi Ba Ye Tatami Pia Jin Di Ngay Ye. Tawan Me Do, Tatami Ye Bi Ba Pia Jin Di Ngay Ye. Pai Ha Ma Ma Kao Mu. Tawan Medo, Miba, Tarmi Piajin, Sienjin. Tawan Medo, Tarmi, Miba, Shajin, Sienjin. Tawan Dijini, Gojin. Now, Tawan Yuinjini, Tati. Ujongsan, Hobby. Tilu, Marudi, Nanganone, Liburi, Tansama. Adami, Alim Banyam. Ujongsan, Balu. โดนอะไรด้วยสิทธิ์กันนี่แหละเขาจะรอถ้าเยาวริบาที่ที่สาลีเจสอะกูรู้ที่มีละไอ้มาผู้เจ้าสังกัดที่เดียวแต่มันตุ้มยันนายเลยที่รู้ว่าสู้เอาเอาเมียนายแต่บุญเนี่ยมาจะข้าวไว้ยิบูเลยไปลงมายิบูโซโฮก็เชื่อมาลีเนี่ยแต่บุญเอเดบุเอไปยิบูก็เชื่อมาลีเนี่ยแต่บุญเอเดไอ้ละยิ่งนู้นเราเทมันเนี่ยพี่อยากก็เชื่อเดียวกันนี่เปล่าหลานเปล่าไอ้ท่าผู้เจ้าเด็ก ก็เชื่อมาลีเนี่ยด้วยบิดาบุญยายเนี่ยกิจสาวุเรผู้จูกรอดูอีนอผู้จูดอมาเลวุฒิเนี่ยสรเอริมาเยอะแต่ทับบุษยาใหญ่ละอามาน่าไรครับว่าผู้จูเด็กก็เชื่อมาลีเนี่ยด้วยบิดาบุญยายเท่าด้วยอีนอพี่เนี่ยผู้จูกรอดูอีนอผู้จูมาเลวุฒิเนี่ยน้อยหรือเปล่าตัวใหญ่ทับบุษยาเอริมาเยอะแต่เอ้ยหาไม่ใช่พี่มึงลีเนี่ยเอ้ยแล้วเอริมาตัวนั้นอีด้วยสิทธิ์ทำมาเลวุฒิเขาจะรอผู้จูสาวพามีอะไรสรเยาวรุเมนู ทีนี้อาสาไปสุดเลยเจ็บบ้านชีมาเบียกันเลยสิเมนูอันนี้ก็ส่งยานุชาบิตายจ้าทำไปเมนูเดียวไปยามเลยโจเมกันเมดันยามเมเตมเมเอรามินุสุลาเบเรงานเลยเมนูเนี่ยไรปีต่อไปตลอดเนี่ยไหมงานเลยเมนูเนี่ยไรไหมปีต่อไปเจ้าเวนยูเวนเนี่ยตัดที่ก้าวหน้า ถ้าทำดีงานลุงงานทำอะไรงานเสียก็สนุกอย่างนี่เราดูสินะเวลาเราขมยาสามีมูถ้าวันที่จริงนี่กูจริงถ้าวันยุ่งจริงนี่ตัดดีถ้าวันสาวนายจริงนี่สั่งถ้าวันยุ่งอะไรมาก้าวถ้าวันวัวสาวนายมา ไอ้ปุยองสามปีจีปุยเบจีจีถ้าเกิดเยี่ยงเอาเนี่ยคุณแม่หาดาวันอยู่ได้ไหมอัตเตยขังตัวละลู่อัตเตยขังแม่กว่างานแม่อัตเตยมาขามุสเซลู่ยี่เว่ไอ้รอดาวันอยู่ในอ่างเมนูดีเกาหลีดีเกาหลีดีอ่ะถ้าเกิดลู่มีดูมีดาวุ่ยดาวันโง่ลู่จีนดาวันโง่ทันยีสั่งยี่เสียไอ้สั่งยี่เป็นมาตัวดีละปีนี้มาตัวดีไอ้ริมาลาปีนี้ชอบยามีปีนี้ปีนี้มาชีลู่ยี่ ดาวมันสาวนายมั้งไอ้ที่สั่งยี่สุดสบายสุดปีนี้เว่ไอ้รออาลูกชูลู่ยี่เปล่าเลยเช่น
Tawan Tijin the Goyin, Tawan Yuanyan the Taddi, Tawan Sonayan the Swan. Ido, you go to my Pyojin, Mapias that old in a Pyojin. Mahaduk, I mean, Jawulim. Mahaduka, Katapapia letter, Mahaduk, Imina Sienesha. Arima, Tangasima, Dwabiroma, Sunju, you know, Tangau Gulu Biroma, Nali Nagoyaro, A Nali Nagon, and Katapapia, Sunka Kera. Talibara. Erane, A Kunanga, Mahaduka, Koroma Miasa, Pia literature, Papidolis, or Dua. The tea da pit, Bandita, Yenyashi boy. Bandit Kalanam is a bandit book. Banditas and Namashi. Who there a tongue ballad of? A decon in Dashi de Kaja, do a mule, Buzare. Me, you know, thing on which it is. Me, I teach it. Do these of that. Zaye, Mubane, Mirun and Yara Majola, who, you know, thing on which it is. General Jambu was. La Elusuye. แล้วอย่าเว้ยมาจนวิชนะหมู่ตาคุณปิบมาเด้อคนเนี่ยแท้วินเนาะตาคนเนี่ยชื่อเนาะมิมิสิเปลี่ยนละแกเนาะไอ้มาซินาก้าวมาพี่โมยอะไรเนี่ยสารคนเนี่ยสู่ไม่สู้บ่าวก้าวมาพี่จนคนเนี่ยชื่อถูกแกบ่าไอ้นี่มาตั้วได้คาจังมาปะทุสิยောက်ตั้วเลยสว่าสินตาริกุตระอุปิเสสยาอุปิเสสยาสว่าเมนูสกาเนี่ยกัดเดียนบ่กัดเดียนซอกๆทิ้งๆดูบ่ ที่เจดีลุยอะไรติงงั้นก็วินิจฉัยยงอะไรไอ้หมาซ่าได้ขาดดีลุยอะไรติงงั้นก็เบลุกันอะไรเบลุกันไปตะบี้กูบ่ได้ไอ้ล่ะดิอกุโลตนเต็มไปเลยองค์ศาอุปิเสสยาลูกคนการ์เดียนบ่อันนี้ก็จี้จับไปสู่สู่มาแล้วชินดาริบุตรเฮียยังกูรู้อย่าผิดดอกไอ้ล่ะเนี่ยไอ้นี่จะคนเยสิลาลงอาตัวจะท้าป้องจุจะท้าป้องจุซะอมูกาบาลจะท้าเนี่ยลาเกิดอ่ะเจ้ามาเปียโนไปสู่ ชินดาริบุตรแกไม่ไอ้เปียมามุล่ะอยู่ด้วยมาเปียเนาะไก่มิวเรงงานได้ไล่แค่บ่งานได้ไล่แค่แม่งานได้ส่งงานไว้ยังบ่ตัวได้ขาดอยู่เรียกตัวเราเลี้ยงวิญญาณเลยเพี้ยตัวเลี้ยงวิญญาณเลยดิลูกบ่กูรู้ใช่มิวบ่นารอรู้บารู้ลูกบ่ยาสูรู้ลูกบ่เลี้ยงวิญญาณเลยเซ็งลูกสูรู้ป้าวิญญาณทุกคนจีลูกจะได้ยาดีป้าวิญญาณก็มีทุกคนจีเลี้ยงไปแล้วเซ็งสูรู้ไปแล้วนี่เรียกป้าวิญญาณนี่เรียกมาเพี้ยตัวอีกเลยขาดเรา ชีก็เลยเป็นชินาริบุตรกุโรยะแต่งานอีเรื่องหนึ่งเรื่องหนึ่งเนี่ยนั่นก็กุยลีปนิดาเลยแต่งานลีมันได้ยังไงเนี่ยพูดผ่านเลยไล่ตัวไล่ตัวยังไงตัวเด็กขยันแต่ที่ตาสุดที่เลวนี่มันมีมือมันมีมือเชี่ยวตัวยังไงซีเรียซีเนี่ยยีเมียงก็ตัวเดียวอาชีพยาเอ็ดอะไรบาลเลียพยาชินาริบุตรจีเยี่ยมยังก็ไปเลยไอ้ยีเมียงก็บาลุทาเลย ก็ยิวลูจินเนี่ยยาวมียงตัวปีละบ่อาชีพยาไอ้ลูกมียงตัวอะไรเด็กขาจารอจีก็ลูจินเนี่ยยาวแล้วพี่ยาวท่าบ่ก็อาชีพยาไอ้ยีเร่เสียสีแล้วเนี่ยเป็นสีมันเลยใช่ฮะเสร็จตัวเราโมซูอีเดียวก็มียาลิวมีกินอะไรมีลูกจะไปอะไรไม่เลยเข้าอะไรเลิกดังอาชีพยา ชิมยาชิมยาไอ้ลุยบาลูน่าเลยพี่ยาพี่ยาเผาหนาเฮ้ยล่ะบาลูผู้เผาหนาก็ไอ้ตัวโมโซลีเนี่ยผู้เผาหนาลุยยาบีดาบอเลยไอ้ลุยมีเบบีเผาไงดอกยาลุยยาบีดาบอเลยพี่ดาบอเลยไอ้ยาเนี่ยเสียชีลาพี่ยาเผาชิมเลยตายเสร็จแล้วลุยเจ้าบ่ติดดังติดดงยิ่งกว่ายุยยุยเลยสอบดงดงอากาศดีความีติดดงยิ่งเผาเอาเก่าเนี่ยหายเผาหนา ชิมยาไอ้ลุยยาติดดงนู้นบ้าเข่าหนาวเนี่ยก็ติดชีวิตเลยลูกพับลิลูยุยอะไรเพียติดดงอันนี้เนี่ยก็ดอกไว้เพียงเลยลุยจิลูยุยไปทั้งหมดไอ้ลูกเพียงเลยคุยเลยขยันติดดงอ่ะเพียงตัวละเพียงหนาบ่ก็ไอ้ชิมยาไอ้ติดดงเนี่ยเสียชีลาเพียเป็นชิมเลยก็ไอ้ชิมยาติดมีดอกเสียชีเลยเพียเสียชีบาลเลยติดมีดอกเสียชีบาลเลยเพียไอ้ชิมยาลูกพี่คนนี้เนี่ย ไม่ฟูที่พี่รถเต็มไปซะมาพี่อ่ะที่พี่รถเสียชีวิตพี่อ่ะยาวจูดาวมาพี่อ่ะชินดาริบุตรดีเลยตัวเจ้าสิ่งที่รถอีแล้วพี่อ่ะอ๋อสุดยอดมากเอริมาคนนั้นว่า
Tadipatan, the woman's soul, come and tempt me. I see my arm top. She may have been a song and do our woman. She may have song and Lucian. Who, Maginali Baron, song I know. Who are Palad? Maginali Baron. You go, Magina, send me a bunny. Judge Yama, Momiel, and my book. My brother Uzali, I will say some sort. Arima Kalia, Sika, we teach Yabira. Auto Lady Kizama. No, so. ကရတော့တာပတိမဲ့တကရာဂာမိမဲ့အနာဂာမိမဲ့လို့ခေါ်တယ်မဲ့သုံးချံဆိုက်ပြီးတော့နောက်ဆုံးအတံဖြစ်တဲ့အသာတမဲ့ဆိုက်ခါနီတဲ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 ရောက်တဲ့ခါကျတော့အဲ့ချိန်မှာရှင်သာရိပုတ္တရာဆုံးကငါပြန်လာတယ်ပြန်လာရတဲ့ခါကျဖရာတည်ပြီဟိုကလေးမဲ့ဆိုက်တော့ပါဩငါသာသာရိပုတ္တရာပြန်လာလဲလို့ရှင်ချိုးချောက်ချောက်မြင်လို့ရှင်ဟိုကလေးမှာအာယုံပြည့်လိမ့်မယ်အဲ့လိုအာယုံမပြည့်အောင်အပြင်မှာရှင
ဟိုးကျောင်းပရဝံကိုသွားကြည့်ရှိပါဘာကြည့်တော့ရှင်သာရိပုတ္တဖခင်မြေတော့ဖခင်ဟုတ်တယ်ဩသာရိပုတ္တရာမမဖခင်ဆုံးကပြန်လာတယ်ဟုတ်ပါတယ်ဖခင်ဆုံးကမြတ်တယ်မြတ်ပါပါသို့တော့သာရိပုတ္တရာငါတင့်အာမေးစရာတခုကြီးဖခင်ကဒီလိုသူများမေးလို့ရှိရင်ပြောတဲ့အခါရှိတယ်မေးမှပြောတယ်မမေးလို့မလို့ပြောချင်တာရှိရင် तू အမေးလေးရှိတယ်ဤကဲဆိုရာဤရာဝတ္တိတရားကိုသင်မိဆုံးချက်ယူဆတယ်နိသာရိပုတ္တရာအဲ့လိုမေးတာ အဲ့လိုအမေးဖြီးအမေးဖြီးလို့ရဆိုသူတို့နှစ်ပါးတရားတထုံးတစ်ဖွဲ့လဲကုံလဲကုံရောခေါင်းကကိုရင်းလေးလဲအထက်တမဆွာရှင်ပန်နေလဲပဲအထက်တမဆိုင်ပါအဲ့တော့မင်းတို့တွေကပြောချင်တာအထူးသဖြင့်ဆရာတော်တို့ကိုထားလိုက်ပါတော့ခလေးတွေကိုပြောပြတယ်မင်းတို့တွေကပြောချင်တာစိတ်မရှိတဲ့ရေတောင်မှမြောင်းတွယ်လို့လူရရောက်နိုင်သေးရင်စိတ်ရှိတဲ့ငါတို့တွေဟာ တမက်တခုအပတ်ထားလို့အပတ်ထားလို့တက်ကတူတော့ဘာကြောင့်မရောက်ရမလဲငါတို့ဟာတာဝန်ကြီးကြီးဘာကြောင့်မထမ်းနိုင်ရမလဲတာဝန်ထမ်းနိုင်သောတတ္တိဘာကြောင့်မရှိရမလဲတာဝန်ထမ်းနိုင်သောစွမ်းကြီးဘာကြောင့်မရှိရမလဲဆိုတဲ့အနေနဲ့တာဝန်ကိုတည်သောတာဝန်ယူဝင်သောတာဝန်ထမ်းဆောင်နိုင်သောစိတ်မရှိတဲ့ရေတောင်မှသွားနိုင်တယ်ငါတို့စီလေတာဝန်ကြေသောယောက်ျားကောင်ဖြစ်ရမယ်ဆိုတဲ့စိတ်နဲ့ကြိုးစားကြပါ